ຄົນນັ້ນ ສັ່ງສົມໄປເລື້ອຍໆນັ້ນແຫຼະ ຕາມຄວາມເປັນຈິງໂລດເຮົາ. ຄົນທີ່ມີບາລະມີທຳ ຮຽກວ່າມີສັດຈະ ສັດຈະບາລະມີ ແລະ ບາລະມີທຳຕ່າງໆ ລວບລວມກັນແລ້ວ ຮຽກວ່າບາລະມີ 10 ຈັ່ງຊີ້. ຖ້າມັນມີໃນຕົນເອງແລ້ວນັ້ນລະ ເຮົາບໍ່ຈຳເປັນຕ້ອງໄປຂໍຮ້ອງອ້ອນວອນອີ່ຫຍັງກັບໃຜ. ໃຫ້ສັງເກດເບິ່ງໂລດ ຖ້າເກີດ ຮຽກວ່າເຫດການຄັບຂັນທີ່ເປັນອັນຕະລາຍ, ຄົນທີ່ມີສັດຈະ, ຄົນທີ່ມີບາລະມີທຳ ຮຽກວ່າບຸນຍະລິດ ກໍຊິປົກປ້ອງຄຸ້ມຄອງເຈົ້າຂອງເອງ ໂດຍບໍ່ຕ້ອງໄປອ້ອນວອນໃຜເດ້, ບໍ່ຕ້ອງໄປຂໍ. ຄຳວ່າສັດຈະຄືຄວາມຈິງ, ຄວາມຈິງຄືພວກເຮົາ ວ່າເຮົາຝຶກຢູ່ຕອນນີ້ຝຶກຫຍັງ? ຝຶກທຳສະມາທິເພື່ອໃຫ້ຈິດຕັ້ງໝັ້ນ ໂດຍການຊົງຊານ ຈະເລີນຊານ. ເມື່ອເຮົາເຮັດໄດ້ມາກໄດ້ໜ້ອຍພຽງໃດ, ຄວາມຈິງກໍປາກົດໃນຕົວເຮົາເອງ. ແລະ ຄວາມຈິງອີກຢ່າງໜຶ່ງ ເວລາມັນເກີດອຸບັດຕິເຫດ ເຖິງຂັ້ນເສຍຊີວິດຈັ່ງຊີ້ ເຮົາກໍຊິປອດໄພ, ແຕ່ວ່າເສຍສະເພາະຊັບສິນ. ນີ້ມັນຊິທົດກັນລົງມາແບບນີ້, ມັນຊິທົດແທນກັນມາແບບນີ້. ນັ້ນແຫຼະ ຈັ່ງວ່າບໍ່ໄດ້ຈຳເປັນຕ້ອງໄປມີເຄື່ອງລາງຂອງຂັງໃດໆທັງສິ້ນ, ບໍ່ຈຳເປັນຕ້ອງໄປອ້ອນວອນຮຽກຮ້ອງຂໍໃຫ້ເທບພະເຈົ້າອິນພົມທັງໃດມາຊ່ອຍດອກ. ຖ້າຕາມຄວາມເປັນຈິງທີ່ເຮົາຝຶກຫັດດີແລ້ວ ມັກຄະສິດທິຊານ ເພັ່ງຢູ່ໃນອາລົມທີ່ອັນເປັນໜຶ່ງ ເກີດສະມາທິຈິດຕັ້ງໝັ້ນດີແລ້ວ ເປັນຕາມຄວາມເປັນຈິງດີແລ້ວ. ທີ່ຈິງນະ ຄົນທີ່ບໍ່ມີຄວາມຈິງນັ້ນນະ ແມ່ນອຸບັດຕິເຫດເກີດ ເຮັດຫຍັງກໍຊ່າງ ຊິອ້າງວ່າເຈົ້າຂອງນັ້ນປະຕິບັດຈັ່ງຊັ້ນ ປະຕິບັດຈັ່ງຊີ້ ຫຼືເຮັດແບບໃດກໍຊ່າງ ເວລາເກີດອຸບັດຕິເຫດ ກໍອຸບັດຕິເຫດຕາມນັ້ນຄືເກົ່າ. ແຕ່ຄົນທີ່ບໍ່ເວົ້າອີ່ຫຍັງກໍແລ້ວແຕ່ ບັດນີ້ຖ້າເກີດອຸບັດຕິເຫດຂຶ້ນມາຈັ່ງຊີ້ ເກີດກາຍເປັນລິດເປັນເດດຂຶ້ນມາເອງ ຄຸ້ມຄອງເຮົາເອງ ເປັນບຸນຍະລິດຂຶ້ນມາເອງ. ນັ້ນແຫຼະ ເອີ້ນວ່າເຮັດໄປເຖາະ ສະສົມໄປເຖາະ ຖ້າມັນບໍ່ເຖິງຄວາມຕາຍ ມັນກໍບໍ່ເປັນຫຍັງເລີຍ. ຈັ່ງວ່າພວກເຮົາຝຶກ ບໍ່ຕ້ອງໄປຂໍຮ້ອງອ້ອນວອນນະ. ແຕ່ເຮົາຊິປຽບທຽບແລ້ວ ສະໄໝທີ່ພະພຸດທະເຈົ້າເຮົາໄດ້ເກີດເປັນຈັນທະກຸມານ, ຈັນທະກຸມານນີ້ ໂດຍປຸໂລຫິດ, ປຸໂລຫິດເປັນຄົນຂີ້ໂກງ, ຮຽກວ່າເປັນທະນາຍຄວາມທີ່ຂີ້ໂກງ. ຜູ້ໃດເອົາເງິນຈ້າງ ຜູ້ທີ່ຕັດສິນໃຫ້ຜູ້ນັ້ນຊະນະທັງເບິດ. ເກີດຄວາມເດືອດຮ້ອນມາກ. ຄົນທຸກຄົນຍາກເລີຍເກີດກາຍເປັນຄົນຜິດໄປເບິດໂລດ. ຄົນທີ່ບໍ່ມີເງິນມີທອງ, ຄົນຍາກຈົນ ຖືກໃສ່ຮ້າຍ ຖືກກ່າວຕູ ແລ້ວກໍເປັນຄະດີຄວາມຂຶ້ນມາ ກໍບໍ່ຊະນະຈັກເທື່ອ. ຈັນທະກຸມານມັນເລີຍສົງໄສ ເອະ ມັນເປັນອີ່ຫຍັງກັນແນ່? ສືບຖາມຄວາມຈິງຈາກຄົນທີ່ຖືກລັງແກ ອີ່ຫຍັງຄືຈະຜິດຢ່າງດຽວ ຜິດຢ່າງດຽວ ຈົນວ່າຮູ້ຄວາມຈິງແລ້ວ ເພິ່ນຮື້ຟື້ນຄະດີຂຶ້ນມາໃໝ່ ເຫັນບໍ່? ເມື່ອຮື້ຟື້ນຄະດີຂຶ້ນມາໃໝ່ແລ້ວ ຈັນທະກຸມານຕັດສິນຄະດີເອົາເອງເດ້ບາດນີ້. ແຕ່ວ່າທຸກສິ່ງທຸກຢ່າງ ຄົນທີ່ມີສັດຈະ ກໍຄືພວກທີ່ວ່າໄດ້ຮັບຄວາມຜິດໄປແລ້ວ ແຕ່ວ່າເຂົາຊິເວົ້າແຕ່ຄວາມຈິງເດ້ບາດນີ້. ແຕ່ວ່າຄົນຖ່ອຍ ຄົນຂີ້ໂກງ ມັນຊິຈຳຄຳເວົ້າເຈົ້າຂອງບໍ່ໄດ້. ຄຳເວົ້າໜ້າ ຄຳເວົ້າຫຼັງ ສັບ ປັບ ປອກ ປີ້ນ ປ່ຽນໄປປ່ຽນມາ. ເພິ່ນກໍຈັບທາງໄດ້ທັນທີໂລດແລ້ວ ວ່າພວກນີ້ຂີ້ໂກງແລ້ວ. ສ່ວນຄົນທີ່ເວົ້າຄວາມຈິງ ຖາມຫຍັງໃດກໍເວົ້າຕາມເກົ່ານັ້ນແຫຼະ ເພາະວ່າມັນບໍ່ຕ້ອງໄປຄິດຄົ້ນຄຳເວົ້າມາໃໝ່ເພື່ອຊິເອົາຊະນະ. ແຕ່ຄົນທີ່ສັບປັບ ກິ້ງກອກ ຄົນບໍ່ມີສັດຈະ ເວົ້າໃໝ່ໄປເລື້ອຍ ເວົ້າໃໝ່ໄປເລື້ອຍເດ້. ເວົ້ານີ້ມີແຕ່ຂົ່ມ ຂົ່ມ ຂົ່ມ ຂົ່ມຕະຫຼອດ ແລ້ວກໍເວົ້າເອົາດີໃສ່ຕົວ ເອົາຊົ່ວໃສ່ຄົນອື່ນຕະຫຼອດນີ້. ແລ້ວກໍຄຳເວົ້າຕ່າງໆນີ້ ຄຳເວົ້າຊົ່ວໂມງທີ່ແລ້ວນີ້ເວົ້າແບບນີ້ ຊົ່ວໂມງນີ້ເວົ້າອີກແບບໜຶ່ງ ຕໍ່ໄປເວົ້າອີກແບບໜຶ່ງ ນັ້ນແຫຼະ. ຈັນທະກຸມານເພິ່ນຮື້ຟື້ນຄະດີຂຶ້ນມາ ຮື້ ບາດນີ້ຄົນທີ່ມີສັດຈະເລີຍຊະນະ. ນັ້ນແຫຼະ ຈັ່ງວ່າທີ່ນີ້ປຸໂລຫິດ ຮຽກວ່າທະນາຍໂກງ ທະນາຍໂກງ ຄຽດແຄ້ນຈັນທະກຸມານ ເລີຍຫາເລື່ອງໃສ່ ໂດຍເອົາຄວາມຝັນ ຂອງກະສັດພະລາຊາພໍ່ເພິ່ນເອງນັ້ນແຫຼະ. ເອົາຄວາມຝັນວ່າ ຝັນວ່າໄດ້ໄປທ່ຽວສະຫວັນ ໄດ້ມີເມຍນາງຟ້າແບບນັ້ນແບບນີ້ ໄດ້ໂອກາດຈັງຫວະຂອງປຸໂລຫິດຕິ ກໍທຳທ່າເບິ່ງດວງດາວນັກຂັດຕະເລີກ ຂີດຂຽນກະດານ ຄວາມນັ້ນຄວາມນີ້ວ່າ ໂອ້ ຖ້າຢາກໄປສະຫວັນທັງເປັນກໍໄປໄດ້ເດ້ ໄປດ້ວຍແບບໃດ ແຕ່ວ່າເຮົາຕ້ອງຍອມສະຫຼະຂອງອັນເປັນທີ່ຮັກເດ້. ແມ່ນຫຍັງຂອງເປັນທີ່ຮັກ? ລູກຊາຍອັນເປັນທີ່ຮັກ ຫຼານມັ່ງ ອັນນີ້ມັ່ງ ສັດຕ່າງໆມັ່ງ ມີຊ້າງ ມີມ້າ ມີແພະ ມີແກະ ກໍວ່າໄປ ໄລ່ໄປ ເພື່ອເປັນເຄື່ອງປະກອບ. ນັ້ນແລ້ວ ຈັ່ງຊັ້ນແລ້ວ ລູກຊາຍ ເພິ່ນກໍມີລູກຊາຍອັນເປັນທີ່ຮັກຢູ່ແລ້ວ ມີຫຼານອີກ ມີລູກສະໃພ້ ມີນັ້ນນີ້ ກໍວ່າໄປ. ນັ້ນແຫຼະຄືແຜນມັນ ຫາວິທີ ກ່ອມກັນຢູ່ເປັນສິບໆຄັ້ງພຸ້ນລະ. ພະລາຊາກໍດ້ວຍຄວາມເຫັນແກ່ຕົວ ໂອ້ຍ ຄິດ ມື້ໃໝ່ມາກໍຝັນຊ້ຳອີກວ່າໄດ້ໄປສະຫວັນ ໄດ້ມີເມຍນາງຟ້າງາມແບບນັ້ນແບບນີ້ ສຳທັບເຂົ້າໄປອີກ ຫາເລື່ອງເຂົ້າໄປອີກ ຈົນເຖິງສຸດທ້າຍກໍຕັດສິນໃຈເຮັດນຳປຸໂລຫິດຂີ້ໂກງ ບັກທະນາຍຂີ້ໂກງ. ແລ້ວຂຸດຫຼຸມໄວ້ກວ້າງໃຫຍ່ ສຳລັບຊິ ມ້າ ຊ້າງ ງົວ ຄວາຍ ຂ້າທາດ 500 ຂ້າທາດຍິງ ຂ້າທາດຊາຍ ແລ້ວກໍສິ່ງອັນເປັນທີ່ຮັກຄືລູກຊາຍ. ເບິ່ງ ມັນທຳມະດາບໍ? ນັ້ນແຫຼະ ມັນບໍ່ໄດ້ສິນບົນຄືເກົ່າ. ເຖິງສາມຄັ້ງທີ່ພະຍາຍາມທີ່ ຫຼາຍໆຄົນກໍເກ້ຍກ່ອມພະລາຊາວ່າມັນບໍ່ແມ່ນ ເປັນໄປບໍ່ໄດ້ ຊິຂ້າຜູ້ອື່ນແລ້ວໃຫ້ຕົນເອງມີຄວາມສຸກ ທຳລາຍຜູ້ອື່ນ ຂ້າສັດອື່ນ ແລະສິ່ງອັນເປັນທີ່ຮັກຍິ່ງ ດຸດດັ່ງດວງຕາ ກໍຄືລູກເຈົ້າຂອງເອງ ຫຼານເຈົ້າຂອງເອງ. ຕົວເອງກໍຕ້ອງຍອມຮັບວ່າຕົວເອງນັ້ນມີຄວາມຮັກ ມີຄວາມຜູກພັນ ມີຄວາມສົງສານເມດຕາໃນລູກຢູ່ດອກ ກໍໃຫ້ຍອມຮັບ. ຄັ້ງທີໜຶ່ງກໍເລີກໄປ ແຕ່ວ່າປຸໂລຫິດມັນນຳໄປເວົ້າອີກ ຊິເຮັດອີກຄັ້ງທີສາມ ຕັດສິນໃຈວ່າຊິເຮັດ. ເອົ້າ ເທື່ອນີ້ລະເທື່ອສຸດທ້າຍແລ້ວ ກູຕ້ອງບໍ່ຟັງຄວາມໃຜ ເພາະຕ້ອງສັ່ງເຂົາວ່າ ເອົາ ເຮັດເລີຍ ຂ້າເລີຍ ຈັ່ງຊີ້ ຈັ່ງຊັ້ນແຫຼະ. ຈັນທຸກຸມານເພິ່ນກໍເປັນຄົນມີສັດຈະຢູ່ແລ້ວເນາະ ເພິ່ນກໍເວົ້າຕາມຄວາມຈິງເພິ່ນນັ້ນແຫຼະ. ຕາມທຳມະດາແລ້ວ ປຸໂລຫິດນີ້ຕ້ອງການຂ້າສະເພາະຜູ້ຂ້າຜູ້ດຽວເທົ່ານັ້ນແຫຼະ ແຕ່ວ່າເພື່ອໃຫ້ເກີດຄວາມສົມດັ່ງເຫດການມັນເປັນຈິງ ກໍເລີຍດຶງຜູ້ອື່ນມາກ່ຽວຂ້ອງ ດຶງພັນລະຍາຂອງຂ້າພະເຈົ້າມັ່ງ ບຸດຂອງຂ້າພະເຈົ້າມັ່ງ ແລະໃນພະລົມສານຸວົງຂອງຂ້າພະເຈົ້າມັ່ງ ເຂົ້າມາເປັນເຄື່ອງກ່ຽວຂ້ອງ ເພື່ອປະກອບເຫດການຕາມຄວາມເປັນຈິງ. ມີຊ້າງ ມີມ້າ ມີແກະ ມີແພະ ຕະຫຼອດທັງຂ້າທາດຍິງ ຂ້າທາດຊາຍຂຶ້ນມາ ເພື່ອເປັນການປະກອບໃຫ້ສົມເຫດການ. ຄວາມຈິງແລ້ວຄືວ່າຕ້ອງການຂ້າຜູ້ຂ້າແຕ່ພຽງຜູ້ດຽວນະ. ຕອນນີ້ເພິ່ນເວົ້າສັດຈະນີ້ ເຫັນບໍ່ນີ້? ເວົ້າສັດຈະ. ສະນັ້ນ ໃຫ້ອະໄພໂທດ ອະໄພທານໃຫ້ແກ່ຄົນທັງຫຼາຍເຫຼົ່ານີ້ ຜູ້ຂ້າຂໍຕາຍຜູ້ດຽວ. ຈັ່ງຊັ້ນແລ້ວ ເວົ້າຕາມຄວາມຈິງເດ້. ສ່ວນແມ່ ສ່ວນອື່ນໆ ລຸງປ້າອາອາວ ຕາປູ່ຍ່າຕາຍາຍ ຂໍຮ້ອງອ້ອນວອນເທບພະເຈົ້າທັງຫຼາຍແຫຼະ ຂໍ ຕະກີ້ເຂົາບູຊາພົມເນາະ ຂໍພະພົມຈັ່ງຊັ້ນ ພະອິນຈັ່ງຊີ້ ສານຫຼັກບົ້ງຫຼັກບ້ານ ສາລະພັດທີ່ເຂົາຊິຂໍຮ້ອງໃຫ້ສິ່ງສັກສິດທີ່ເຂົາເຂົ້າໃຈວ່າຊິມາຊ່ອຍນັ້ນນະ ຂໍ ແຕ່ກໍບໍ່ມາ. ເມື່ອຈັນທະກຸມານເພິ່ນກ່າວສັດຈະຄຳນີ້ແລ້ວຕິ ກ່າວສັດຈະ ອາສະນະຂອງພະອິນຮ້ອນເອງ ນັ່ງບໍ່ໄດ້ ແຂງກະດ້າງ ນັ່ງລົງຈັ່ງໃດເຈັບປວດ ເກີດເຫື່ອລັກແຮ້ ເກີດເຫື່ອກະຊັດອອກພ້ອມ. ເອ ມັນເກີດອີ່ຫຍັງເກີດຂຶ້ນນໍ ຫຼືວ່າຄົນມີບາລະມີທຳເກີດຄວາມເດືອດຮ້ອນນໍ? ເລັງຍານລົງມາເບິ່ງ ເລັງມາເບິ່ງ ມາເຫັນ ອໍ ຄົນມີບາລະມີທຳ ຄົນທີ່ທຳເພື່ອຜູ້ອື່ນ ຄົນທີ່ສະຫຼະຕົວເອງເພື່ອຜູ້ອື່ນ ແລະເປັນຄົນທີ່ມີຄວາມເມດຕາພ້ອມ ຫຼາຍຢ່າງໃນຫັ້ນແຫຼະ. ຢູ່ບໍ່ໄດ້ຕິ ລົງມາດ້ວຍຕົວພະອົງເອງເດ້ ພະອິນອົງນັ້ນ ລົງມາຮອດກໍຢືນຢູ່ລະຫວ່າງກາງອາກາດ ແປງຮ່າງເປັນຍັກໃຫຍ່ ຖືກະບອງອັນໜຶ່ງ ມີໄຟໄໝ້ຢູ່ໃນກະບອງພ້ອມ ບຶ້ມໆ ກໍກ່າວຄຳຈິງນັ້ນແຫຼະ. ແລ້ວກ່າວຄຳຈິງອອກມາ ແລ້ວກໍຂູ່ປຸໂລຫິດ. ສຸດທ້າຍແລ້ວປຸໂລຫິດນັ້ນກໍໄດ້ຮັບສາລະພາບຕາມຄວາມເປັນຈິງແມ່ນບໍ່? ຖ້າມຶງຕົວະມື້ໃດ ກູຊິຟາດມຶງດ້ວຍກະບອງນີ້ທັນທີນະ. ຊິຟາດອີ່ຫຼີເດ້ ຊິຍົກມືຂຶ້ນ ຄືຊິຟາດອີ່ຫຼີນີ້ນະ. ວືດລົງໄປ ທາງນີ້ມັນສັ່ນຢ້ານຄວາມຕາຍຕິບັດນີ້. ເວົ້າຜິດເວົ້າຖືກ ເວົ້າຜິດເວົ້າຖືກ ເຫັນບໍ່? ຄົນຂີ້ຕົວະ ຄົນບໍ່ມີສັດຈະ ຈົນວ່າຕ້ອງຂູ່ເດີ ຖ້າບໍ່ເວົ້າຄວາມຈິງ ກະບອງນີ້ຊິລົງໂທດເອງ ຈັ່ງຊີ້ແຫຼ້ວ ເລີຍໄດ້ເວົ້າຄວາມຈິງ. ແລ້ວກໍເພິ່ນກໍເລີຍສັ່ງສອນພະລາຊາໄປພ້ອມວ່າ ຄົນທີ່ຊິໄປສະຫວັນໄດ້ ຕ້ອງມີຄວາມດີ ຕ້ອງສ້າງແບບນັ້ນແບບນີ້ ກໍວ່າໄປ. ບໍ່ແມ່ນວ່າຊິມາຂ້າຜູ້ອື່ນເພື່ອໃຫ້ເຈົ້າຂອງໄປສະຫວັນ ມັນມີທີ່ໃດ? ມັນບໍ່ມີນະ. ເປັນໄປໄດ້ຢູ່ບໍ່? ແມ້ຈິດໃຈຂອງຕົວເອງກໍເສົ້າໝອງເອງ. ທັງໆທີ່ບຸດນີ້ ອັນເປັນສຸດທີ່ຮັກຂອງຕົນຊະດ້ວຍຊ້ຳໄປ ແຕ່ວ່າດ້ວຍຄວາມເຫັນແກ່ຕົວ ຖືກເປົ່າຫູ ໄປເຊື່ອຄົນຊົ່ວຄົນເລວ ຊາມແບບນີ້ແບບນີ້ກໍວ່າໄປ. ພະລາຊາກໍຍອມຮັບວ່າເຫັນແກ່ຕົວ ວ່າຢາກໄປໄດ້ນາງຟ້ານາງສະຫວັນມາເປັນເມຍທັງເປັນໆ ຕາມຄວາມຝັນ ແລະ ສຸດທ້າຍແລ້ວກໍ ປຸໂລຫິດນັ້ນ ທະນາຍໂກງນັ້ນ ຍອມຮັບສາລະພາບວ່າມີຄວາມຄິດແບບນີ້ ດັ່ງຈັນທະກຸມານເວົ້າຈິງ. ບັດເຂົາຊິປະຫານຕິ ທີແລກພະອິນແປງເປັນຍັກນັ້ນນະ ຊິວ່າຊິຕີດ້ວຍກະບອງໄຟນີ້ໃຫ້ຕາຍຊະດຽວນີ້ ຈັນທະກຸມານແລ່ນຂໍຊີວິດໄວ້. ແລ້ວກໍໃຫ້ອະໄພ ພະອິນກໍໃຫ້ອະໄພ. ຕໍ່ມາກະສັດໄດ້ສະຕິຟື້ນຄືນມາດີແລ້ວ ກໍສັ່ງປະຫານອີກ ກໍຂໍອີກ ຂໍອະໄພປະທານຍະໂທດ ບໍ່ໃຫ້ປະຫານຊີວິດນະ ໄປຈັ່ງຊັ້ນແລ້ວ. ນັ້ນແຫຼະ ແຕ່ວ່າປະຊາຊົນຊາວເມືອງເຂົາບໍ່ພໍໃຈ ກໍຕາຍຄືເກົ່ານັ້ນແຫຼະ ອັນປຸໂລຫິດໂກງອັນນັ້ນ ຖືກຕີນເຂົາ ປະຊາຊົນ ແຖມຊ້ຳເຂົາຊິຂັບໄລ່ພະລາຊາໜີ ຫຼືວ່າເຂົາຊິຈັບພະລາຊາມາປະຫານ ປະຊາຊົນສູ້ຄົນໝູ່ມາກບໍ່ໄດ້ດອກ ເຈົ້າຊິເປັນຫຍັງກໍຊ່າງ ຖ້າຄວາມສາມັກຄີມັນເກີດຂຶ້ນແລ້ວ. ແຕ່ວ່າເຫັນດ້ວຍວ່າຈັນທະກຸມານເປັນຜູ້ຄຸກເຂົ່າຂໍຮ້ອງອ້ອນວອນຄົນນີ້ເດ້ ເຂົ້າໃຈບໍ່ລະ? ບໍ່ແມ່ນຂໍຮ້ອງອ້ອນວອນສິ່ງສັກສິດເດ້ ຂໍຈາກໝູ່ປະຊາຊົນທັງຫຼາຍທີ່ລວມໂຕກັນ ວ່າເຫັນແກ່ຜູ້ຂ້າຊະ. ນັ້ນແຫຼະ ຈັ່ງຊັ້ນແຫຼະ ເຂົາກໍເລີຍວ່າ ເຫັນແກ່ຈັນທະກຸມານ ຊຶ່ງເປັນຄົນຊື່ສັດ ຄົນບໍລິສຸດ ຊຶ່ງເປັນຄົນຈິງ ເປັນຄົນມີສັດຈະ ຊຶ່ງເປັນຄົນດີ ຖ້າກະຊັ້ນກໍຂັບໄລ່ກະສັດ ພະລາຊາຄືພໍ່ເພິ່ນນັ້ນນະ ອອກໜີໄປຢູ່ໃນເຂດຊາຍແດນຊະ ກໍເລີຍເຮັດຕາມນັ້ນ. ນັ້ນແຫຼະ ຈັ່ງວ່າເຮົາ ຄົນທີ່ມີສັດຈະບາລະມີທຳທີ່ສັ່ງສົມມາຂຶ້ນມາແລ້ວ ເວລາມັນເກີດທຸກເພດໄພຫຍັງກໍແລ້ວແຕ່ ພວກເທບເທວະດາທັງຫຼາຍເຂົາມາຊ່ອຍເອງດອກ ໂດຍທີ່ເຮົາບໍ່ໄດ້ຂໍ. ສ່ວນມາກຄົນເຮົາມັນຊິຂໍເນາະ ຈັ່ງຊັ້ນແລ້ວ ມີຫຼາຍຢ່າງຢູ່ ນີ້ຄືເລື່ອງໜຶ່ງ ນັ້ນແຫຼະ ຄົນເຂົາເຈົ້ານຶກເຖິງຄວາມຈິງເດ້ ບາລະມີເຮົາກໍສັ່ງສົມມາມາກມານານແລ້ວ ຖ້າສົມຄວນມັນຊິຕາຍໂດຍໂທດ ກໍມັນຕາຍໂລດ ໄປຫັ້ນໂລດເດ້ ບໍ່ໄດ້ຢ້ານຈັກເມັດເດ້. ນັ້ນແຫຼະ ອີກເລື່ອງໜຶ່ງຄືບາລະມີທຳທີ່ເຂົາເຈົ້າປົກປ້ອງເຂົາເຈົ້າເອງ ໂດຍບໍ່ໄດ້ຂໍຮ້ອງກັບໃຜ ເທວະດາອິນພົມບໍ່ສົນໃຈ ແຕ່ວ່າສ້າງຄວາມງາມຄວາມດີຢ່າງດຽວ ສ້າງບາລະມີຢ່າງດຽວ ຄືພະມະຫາຊະນົກເປັນຜູ້ຍິ່ງยวດດ້ວຍຄວາມພຽນ ລອຍນ້ຳນັ້ນແຫຼະ ຕົກນ້ຳນັ້ນແຫຼະ ເອີ້ນວ່າພະມະຫາຊະນົກຕົກນ້ຳ. ເຖິງເວລາຄັບຂັນ ບໍ່ໄດ້ໄປເອີ້ນ ບໍ່ ເດີນທາງ ທຳມະດາເມືອງທິມິລາເປັນເມືອງພໍ່ເມືອງແມ່ເພິ່ນເອງດອກ ແຕ່ວ່າພໍ່ເພິ່ນຖືກຂ້າຕາຍ ຂັບໜີໄປຢູ່ອີກເມືອງອື່ນ ທາງພາລານະສີພຸ້ນ. ອາຍຸໃຫຍ່ຂຶ້ນມາແລ້ວ ກໍເລີຍຂໍແກ້ວຈາກແມ່. ທີ່ຈິງເລື່ອງລາວມັນຍາວກວ່ານີ້ຢູ່ດອກ ເວົ້າລັດເອົາ ວ່າຊິໄປຄ້າຂາຍ ທີ່ຈິງບໍ່ໄດ້ວ່າຊິມາຄ້າຂາຍດອກ ຄວາມໃນໃຈນັ້ນນະ ຈະມາແກ້ແຄ້ນໃຫ້ພໍ່ ພໍ່ເພິ່ນຖືກຂ້າ ຜູ້ຂ້າກໍຄືອາເພິ່ນເອງ. ຈັ່ງຊັ້ນລະ ຢາກມາແກ້ແຄ້ນ ແຕ່ເພິ່ນເອົາແກ້ວປະຈຳກະສັດໄປນັ້ນ ກໍເພື່ອວ່າຊິໄປແລກເງິນ ແລ້ວເພື່ອຊິຕັ້ງສ້ອງສຸມກຳລັງຂຶ້ນມານັ້ນແຫຼະ ຄວາມໃນໃຈເພິ່ນຕ່າງຫາກ. ແຕ່ວ່າເພິ່ນຫັ້ນເປັນຄົນທີ່ມີສິນມີທຳຢູ່ຢ່າງໜຶ່ງຢູ່. ເວລາເຮືອມັນຮົ່ວ ນ້ຳຖ້ວມເຂົ້າມາ ຖ້ວມເຂົ້າມາ ຄົນທັງຫຼາຍພາຍໃນເຮືອນັ້ນນະ ເປັນຮ້ອຍໆນັ້ນແຫຼະ ຫຼາຍຮ້ອຍ 200 ຈັ່ງຊີ້ລະ ບໍ່ແມ່ນ 500 ຄືເຂົາຂຽນໄວ້ດອກ ມັນບໍ່ໃຫຍ່ປານນັ້ນ ປະມານນັ້ນແຫຼະ 100 ກວ່າ 200 ນີ້ແຫຼະ. ຄົນຕ່າງໆ ເວລາເຮືອລົ້ມເຂົ້າມາແລ້ວ ຕ່າງຝ່າຍຕ່າງເອີ້ນຂໍຮ້ອງ ຂໍໃຫ້ສິ່ງສັກສິດມາຊ່ອຍ. ຜູ້ນັບຖືຕົ້ນໄມ້ຕົ້ນນັ້ນຕົ້ນນີ້ ກໍຂໍໃຫ້ຕົ້ນໄມ້ ເທວະດາຕົ້ນໄມ້ນັ້ນ ຫຼື ສິ່ງສັກສິດຕົ້ນໄມ້ນັ້ນ. ຜູ້ຖືແຂ້ວເສືອ ແຂ້ວຊ້າງ ແຂ້ວໝູຕັນ ຜູ້ເສືອນັ້ນເສືອນີ້ ກໍເອີ້ນໃຫ້ສິ່ງສັກສິດໄດ້ວ່າມາ. ແຕ່ວ່າມະຫາຊະນົກບໍ່ເປັນຈັ່ງຊັ້ນ. ເຂົາກຳລັງໂກລາຫົນຢ້ານຕາຍ ຫວາດກົວ ເພິ່ນກິນເຂົ້າຊະກ່ອນ. ກິນເຂົ້າແລ້ວ ຕຽມກິນເຂົ້າອີ່ມແລ້ວ ມັນຊິມີຜ້າຫົ່ມແຕ່ກີ້ ມັນເປັນຜ້າຫົ່ມເປືອກປໍດອກ ເອົາປໍຖັກເຮັດດອກຫຍາບໆ ແລ້ວກໍມີນ້ຳມັນກາດ ນ້ຳມັນມີແລ້ວເດ້ ນ້ຳມັນກາດ. ຄົນຊຸມື້ນີ້ຮູ້ຈັກບໍ່ບຸ ນ້ຳມັນກາດເນາະ. ຕາສິນລຸ້ນນີ້ຮູ້ຈັກຢູ່ດອກ ນ້ຳມັນກາດ ອອກຟ້າໆ ໃສໆ ເນາະ. ເຂົາໃສ່ກະປິດມາຂາຍຕາມົງກຸດ ນ້ຳມັນກາດ. ຕະກີ້ຈັກຊິຕາຍຫຍັງແລ້ວຕະກີ້. ນັ້ນແຫຼະ ເພິ່ນເຖິງເປັນຜູ້ມີປັນຍາພ້ອມ ເພາະບາລະມີທຳເພິ່ນສັ່ງສົມມາ. ກິນເຂົ້າແລ້ວ ເອົານ້ຳມັນກາດເທລາດຕົວເອງກ່ອນ ແລ້ວກໍເທໃສ່ຜ້າຫົ່ມນັ້ນ ແລ້ວເອົາຜ້າຫົ່ມມາພັບປາດ ປາດໃຫ້ມັນເປັນຊ່ອງຄໍເຂົ້າ ເໝືອນຜ້າຖົງມັນສີ່ຫຼ່ຽມ ແລ້ວພັບເຄິ່ງ ແລ້ວກໍປາດຄໍມັນລົງ ແລ້ວເອົາໃສ່ສຸບໃສ່ເຈົ້າຂອງ ແລ້ວກໍເອົາເຊືອກມັດໃສ່ແອວ ມັດບໍ່ໃຫ້ຜ້າມັນຕຸຍຸຕະຍະ ຈັກວ່າ ມັດເອວເຈົ້າຂອງດຶງຢ່າງດີແລ້ວ ແລ້ວກໍໄດ້ກະດານອັນໜຶ່ງ ນັ້ນແຫຼະ ຂຶ້ນໄປເທິງກະໂດງເຮືອສູງໆ ເຮືອຄ່ອຍລົ້ມລົງ ລົ້ມລົງ ອຽງລົງ ພໍດີປາສະຫຼາມ ມັນມາກິນຄົນໃນເຮືອຕິ ຄົນຕົກລົງໄປ ກິນໄປສັບໄປ ຮ້ອງຂໍສິ່ງສັກສິດມາຊ່ອຍຢູ່ຫັ້ນແຫຼ້ວ ພວກຂອງກໍເລີຍ ເພິ່ນບໍ່ເປັນຈັ່ງຊັ້ນ ໄດ້ຈັງຫວະແລ້ວກະໂດດຂ້າມໝູ່ໄປເລີຍ ໃກ້ກັບແຜ່ນກະດານອັນນັ້ນແຫຼະ. ກະດານກໍບໍ່ໃຫຍ່ປານໃດດອກ ພໍດີເຄິ່ງໂຕຄົນ ກໍພໍໄດ້ຂີ່ໄດ້ເມບໄປ ລອຍນ້ຳໄປເລີຍ ຮອດ 7 ມື້. ປາມັນໄດ້ກິນເຫື່ອຄົນ ກັບມັນໄດ້ກິນຄາວເລືອດ ນັ້ນລະ ປາສະຫຼາມລຸມກິນຄົນໃນເຮືອໄປແລ້ວ. ສ່ວນໂຕພະມະຫາຊະນົກເອງນັ້ນ ມັນເໝັນນ້ຳມັນ ມັນເລີຍບໍ່ໄດ້ໄປກິນ ມັນເລີຍບໍ່ໄດ້ໄປສົນໃຈວ່າຊິມາກິນ ຈັກວ່າ ແນ່ ເພິ່ນຄິດອອກຈັ່ງໃດວ່າປາພວກນີ້ຊິເໝັນນ້ຳມັນ ນັ້ນແຫຼະ. ນັ້ນກໍເພາະບາລະມີທຳເພິ່ນມີຢູ່ແລ້ວ ລອຍໄປໄດ້ 7 ມື້ ຮອດມື້ທີ 7 ແລ້ວ ຫຼຽວເບິ່ງອີເກີເຕັມດວງພໍດີ. ເອີ ມື້ນີ້ສະແດງວ່າເປັນປຸນນະມີນະ ເປັນວັນຮັກສາສິນອຸໂບສົດ ຈັກວ່າລະ. ກໍເລີຍບ້ວນປາກດ້ວຍນ້ຳເຄັມນັ້ນລະ ກໍບໍ່ໄດ້ກິນຫຍັງດອກ ໃນຫຼາຍມື້ມານັ້ນ ທັງບ້ວນປາກ ກໍຕັ້ງອະທິຖານສະມາທານສິນແປດດ້ວຍຕົນເອງນັ້ນແຫຼ້ວ ບໍ່ໄດ້ໄປຂໍຫຍັງເດ້. ກໍຂຶ້ນຊື່ວ່າທຳທັງຫຼາຍ ຫຼື ບາລະມີຂອງຜູ້ຂ້າ ທີ່ໄດ້ເຄີຍສັ່ງສົມມານານແລ້ວນະ ຂໍໃຫ້ເປັນເກາະແກ້ວປ້ອງກັນໃນຕົນເອງ ບໍ່ໄດ້ຂໍໃຜເດ້ນີ້ ແຕ່ນຶກເຖິງບາລະມີຕົວເອງທີ່ສັ່ງສົມມາ. ແລ້ວກໍມີການກ່າວສັດຈະເດ້ ມານດາຂອງຜູ້ຂ້າ ເມື່ອຊາບຂ່າວພາຍຫຼັງ ກະຖືກຂ້າແລ້ວ ຕັ້ງແຕ່ຜູ້ຂ້າຢູ່ໃນທ້ອງ ແຕ່ວ່າມານດາເປັນຄົນເວົ້າໃຫ້ຟັງແບບນັ້ນແບບນີ້ນະ. ນັ້ນແຫຼະ ເພິ່ນເວົ້າສັດຈະພ້ອມເດ້. ຄວາມຈິງແລ້ວຄືບໍ່ໄດ້ປາດຖະໜາວ່າຊິໄປຄ້າຂາຍ ແຕ່ວ່າຊິໄປຊິງເອົາເມືອງຄືນ. ນັ້ນເວົ້າສັດຈະເອງບັດນີ້ ແລະ ຖ້າບຸນບາລະມີຂອງຜູ້ຂ້າມີ ແຕ່ມີໜຶ່ງດຽວທີ່ເປັນຫ່ວງຢູ່ໃນຂະນະນີ້ ຄືພຽງສະເພາະມານດາແຫ່ງຂ້າເທົ່ານັ້ນເອງ ນັ້ນແຫຼະ. ຖ້າບຸນບາລະມີມັນເຖິງ ບໍ່ໄດ້ມີເວນກຳຕໍ່ກັນກັບສັດຊະນິດໃດໆກໍແລ້ວແຕ່ ກໍໃຫ້ລອດດ້ວຍບຸນບາລະມີທີ່ສັ່ງສົມມາເອງເດ້ ບໍ່ໄດ້ເອີ້ນໃຫ້ຜູ້ໃດມາຊ່ອຍເດ້. ນັ້ນລະເອີ້ນວ່າສັດຈະ ເຂົາເຈົ້າໃຊ້ສັດຈະ ບໍ່ໄດ້ແມ່ນຄາຖາ ບໍ່ແມ່ນອາຄົມ ແຕ່ເວົ້າຕາມຄວາມຈິງໃນປະສົບການຊາດນັ້ນແຫຼະ. ວ່າຈັ່ງຊັ້ນລະກໍເຜີຫຼັບໄປຈັກໜ້ອຍໜຶ່ງຫັ້ນນະ. ບາດນີ້ພະອິນຮ້ອນເດ້ ຮ້ອນອາສະນະແລ້ວ ໂອ້ ຄືເປັນແນວນີ້ ເປັນອົບເປັນເອົ້າ ແຕ່ກູຄືຢູ່ຍາກ ມັນເປັນແນວໃດ? ເລັງທິບພະຈັກຂຸ ຕາທິບເຫັນ ໂອ້ ຄົນມາກມີບຸນຕົວະນີ້ ຕົກທຸກໄດ້ຍາກ ເພິ່ນຊິຢູ່ໄດ້ຈັ່ງໃດ? ເບິ່ງວ່າໃຜຊິຮັບຜິດຊອບໄດ້ໜໍ. ຫຼຽວໄປເຫັນນາງພັນທຸລັດອັນນັ້ນແຫຼະ ເທວະດານາງຜີເສື້ອສະໝຸດນັ້ນແຫຼະ ລອຍຢູ່ເດີ ບອກ ລົງໄປຊ່ອຍແດ່ ຄົນຜູ້ນັ້ນເປັນຄົນທີ່ມາກດ້ວຍບຸນບາລະມີເດ້ ເຂົາກຳລັງຕົກທຸກໄດ້ຍາກ ນາງໄດ້ຮັບຄຳສັ່ງ ນາງຍັກຂະມຸຄີນັ້ນແຫຼະ ລ່ອງລອຍໄປ ໄປເຫັນພໍດີ ທາງນີ້ກໍເມືອຂຶ້ນປັບພໍດີ ບອກວ່າບຸລຸດຜູ້ໂງ່ເຂົາ ທ່ານມີຄວາມພຽນອີ່ຫຍັງມາຂຶ້ນນີ້ກໍຕາຍເປົ່າແນ່ນອນຢູ່ແລ້ວລະ ຊິພະຍາຍາມວ່າຍນ້ຳໄປເຖິງຝັ່ງ ທັງໆທີ່ຝັ່ງມັນກໍມອງບໍ່ເຫັນຢູ່ແລ້ວ ຊິມີຄວາມພຽນໄປຫຍັງ ຊິຕາຍຖິ້ມເສຍເປົ່າໆ ນັ້ນ ທາງນີ້ກໍເງີ້ຂຶ້ນ ອີຫ້ວຍ ອີຫ່ານີ້ ວ່າເດ້ ຄົນບໍ່ທັນຕາຍ ຄົນມີຊີວິດຢູ່ ຊິບໍ່ມີຄວາມພຽນ ຄວາມພະຍາຍາມ ກໍຂຶ້ນຊື່ວ່າເກີດມາເປັນໂມຄະບຸລຸດ ເປັນຄົນຕາຍເປົ່າຊື່ໆຕົວະ ບໍ່ວ່າຊິຢູ່ພື້ນດິນ ຫຼືບໍ່ວ່າຊິຢູ່ໝ່ອງໃດກໍແລ້ວແຕ່ ຖ້າບໍ່ມີຄວາມພຽນ ຫຼືພະຍາຍາມດ້ວຍຕົນເອງແລ້ວ ໃຜຊິມາຊ່ອຍໃຜໄດ້ ໜີຈາກໝ່ອງນີ້ນີ້ ອີຫ່ານີ້ ອີອ້ວນ ອັນນີ້ເຮົາເສີມເອົາເອງດອກ ຖ້າເປັນເຮົາກໍຊິວ່າຈັ່ງຊີ້ແຫຼະ ໜີແມ່ອີອ້ວນ ອືເຍີ ອີຫ່າ ອືດຫືດ ກໍຊິວ່າໄປຫັ້ນແຫຼະ ອັນນາງຜີເສື້ອສະໝຸດເວີຍ ຈັ່ງຊັ້ນອີ່ຫຼີ ນັ້ນແຫຼະ ຖຽງກັນໄປດົນເຕີບຕົວະ ນັ້ນແຫຼະ ລືມ ຖຽງກັນໄປດົນເຕີບຢູ່ ຄົນເຮົາ ຄວາມພຽນພະຍາຍາມຢູ່ທີ່ໃດ ນັ້ນແຫຼະຄືຫົນທາງແຫ່ງຄວາມສຳເລັດ. ບຸກຄົນທັງຫຼາຍຍ່ອມຫຼຸດພົ້ນດ້ວຍຄວາມພຽນທັງນັ້ນແຫຼະ ຍ່ອມເຖິງຈຸດໝາຍດ້ວຍຄວາມພຽນທັງນັ້ນແຫຼະ. ແຕ່ວ່າທ່ານຊິມາພຽນ ຊິມາພະຍາຍາມຫຍັງຢູ່ໃນກາງທະເລແບບນີ້ ຝັ່ງມັນຢູ່ທາງໃດ ຊິລອຍໄປທາງໃດ ມັນຈັ່ງຊິເຖິງ? ເຫັນບໍ່ລະ? ຄົນເຮົາບໍ່ຄວນທໍ້ຖອຍເພາະຄຳຂອງຄົນອື່ນ ນັ້ນ ຍັງດັນກັນຢູ່ເດ້. ຢ່າງໜ້ອຍໆ ທີ່ວ່າເສຍເວລາເປົ່າ ຫຼື ຕາຍເປົ່າ ຢ່າງໜ້ອຍຂ້ອຍກໍເຫັນເຈົ້າ ອີຍັກຂະມຸຂີ້ ອີຫ່າມຶງ ມຶງຊິໜີ ມຶງກໍໜີດຽວນີ້ເດີ ນະ ໄປຫັ້ນເດ້. ແມ່ນບໍ່ສຳເລັດໃນມື້ນີ້ ກໍເປັນທີ່ຕໍ່ໄປໃນວັນພຸ່ງນີ້ຈຶ່ງຈະສຳເລັດ. ດ່າກັນແມ່ນບໍ່ລະ? ຊັ້ນຕົວະ ແລະ ນາງຜີເສື້ອສະໝຸດຖືກດ່າ ເພິ່ນເບິດແຮງທີ່ເພິ່ນດ່າເຂົາແລ້ວ ໝ້ອຍລົງຄືເກົ່າ ມັນມີແຮງວ່າເທົ່ານັ້ນ. ແຕ່ວ່າບັດນີ້ຜີເສື້ອສະໝຸດກໍອຸ້ມເອົາຄືເກົ່ານັ້ນແຫຼະ ອຸ້ມເອົາແລ້ວກໍພຸ້ນ ເອົາໄປຖິ້ມໄວ້ຮົ່ມບົກ ໄວ້ພະລານຫີນຮົ່ມບົກ ຈັກຮອດຮົ່ມບົກພຸ້ນເດ້ ນອນຢູ່ຫັ້ນ. ທີນີ້ພໍດີກັບອັນພະລາຊາເມືອງນັ້ນ ຜູ້ຂ້າພໍ່ເພິ່ນນັ້ນແຫຼະຕາຍ ຜູ້ຂ້າພໍ່ເພິ່ນຕາຍ. ນີ້ເຮົາພູດເຖິງວ່າ ຄົນເຮົາມັນມີຊີວິດຢູ່ ຢ່າປ່ອຍຊີວິດຂາດເຂົາ ຕ້ອງພະຍາຍາມມີຄວາມພຽນໃນຕົນເອງ. ແມ່ນຄວາມພຽນພະຍາຍາມບໍ່ສຳເລັດໃນຊາດນີ້ ມັນກໍເປັນທີ່ໄປ ເປັນກ້າວຕໍ່ໄປຂອງຊາດໜ້າ. ແມ່ນໄມ່ສຳເລັດໃນວັນນີ້ ກໍເປັນເຫດແຫ່ງຄວາມຈັກສຳເລັດໃນວັນພรุ่ງນີ້. ນີ້ເພິ່ນໃຊ້ສັດຈະຄືເກົ່າ ເຫັນບໍ່ນີ້ ນັ້ນແຫຼະ. ແລ້ວຄົນເຮົາກໍບໍ່ຄວນຈະອ່ອນແອທໍ້ຖອຍເພາະຄຳພູດຜູ້ອື່ນ ເພາະຄຳພູດຜູ້ອື່ນຈັກທຳອະໄລເຮົາໄມ່ໄດ້ ຫາກເຮົາໄມ່ນຳເຂົ້າມາຄິດ. ຄຳພູດ ສາຍຕາ ຄຳດ່າຂອງຄົນຜູ້ອື່ນ ຖ້າເຮົາຄວບຄຸມຄວາມຄິດເຮົາໄດ້ ເຮົາຈັກໄມ່ຫວັ່ນໄຫວ. ເຂົ້າໃຈບໍ່ລະ? ຄວບຄຸມຄວາມຄິດເຈົ້າຂອງຢູ່ເດ້ ບໍ່ແມ່ນໄປຄວບຄຸມຄວາມຄິດ ການກະທຳ ຄຳພູດໃຜເດ້. ຈັ່ງຊັ້ນແຫຼະ ແຕ່ຄົນຊຸມື້ນີ້ບໍ່ແມ່ນ ວ່າແຕ່ເຂົາເວົ້າຫຍັງຂຶ້ນ ຫູສັ່ນຂຶ້ນ ຊິກັດເຂົາໂລດເນາະ. ນັ້ນແຫຼະ ກ່າວຕໍ່ໄປວ່າ ເອົາໄປນອນໄວ້ຮົ່ມບົກ ພໍດີອັນເພິ່ນຕາຍໄດ້ 7 ມື້ແລ້ວ ກະສັດເມືອງທິມິລາຕາຍໄດ້ 7 ມື້ ເລີຍສ່ຽງລາຊະລົດ ລົດມ້າ ໄລ່ໃສ່ພວກກຸກກັດທະພັນຫຍັງຫັ້ນລະ ເປັນເຄື່ອງຊົງຂອງກະສັດຫັ້ນນາ ລາວເອົາໃສ່ລົດມ້າໄວ້ຢ່າງດີ ແລ້ວມ້ານັ້ນກໍແລ່ນອ້ອມບ້ານອ້ອມເມືອງໄປເລື້ອຍ. ເຄື່ອງກຸກກຸດທະພັນ ເປັນເຄື່ອງຊົງຂອງກະສັດ ລຽກວ່າເຂົາເຈົ້າເລືອກກະສັດ ເພາະເມືອງນັ້ນມີແຕ່ຜູ້ຍິງເປັນລູກສາວ ເປັນລູກສາວ ບໍ່ມີຜູ້ຊາຍສືບທາຍາດ ມີແຕ່ລູກສາວຜູ້ດຽວ ກໍເລີຍເອີ້ນວ່າສ່ຽງລົດມ້າ ລາຊະລົດເຂົ້າສູ່ວ່າຜູ້ໃດສົມຄວນຊິເປັນກະສັດ ຖ້າມ້າໄປຢຸດກົ້ມຫົວລົງໃຫ້ໃຜກໍຊ່າງ ມ້າອັດສະດອນນັ້ນ ຜູ້ນັ້ນສົມຄວນຊິເປັນກະສັດນາ. ລົດມ້າກໍແລ່ນໄປນັ້ນແຫຼະ ຮອດມື້ທີ 7 ນັ້ນແຫຼະ ທາງນີ້ກໍນອນຢູ່ໃຕ້ຮົ່ມບົກ ຮົ່ມບົກໃຫຍ່ເຕີບຢູ່ເດ້ ຕາສິນ ອຶມຄຣຶມຢູ່ເດ້. ທ ທ່ານກໍນອນຢູ່ຫັ້ນແຫຼະ ອັນກະເອົາຜ້າອັນນັ້ນແຫຼະ ຫົ່ມຫົວໄວ້ ແລ້ວກໍຜ້າຫົ່ມໜ້າໄວ້. ພໍແຕ່ລົດມ້າແລ່ນມາເຖິງ ມັນກໍຢຸດຈຶກ ມ້າກໍຮ້ອງສະຫຍອງຂຶ້ນ ສະຍານຂຶ້ນສາກ່ອນ ຮ້ອງຮີ້ໆ ແລ້ວກໍກົ້ມໝູບລົງໃສ່ ທັງດັງປືດໆ ໝູບລົງໃສ່ເຖິງສາມເທື່ອພຸ້ນເດ້. ພວກເສນາອາມາດທັງຫຼາຍມາເຖິງແລ້ວ ຕ້ອງເປັນຜູ້ນີ້ແຫຼະ ສົມຄວນຊິເປັນກະສັດ. ກໍເລີຍພາກັນມາເບິ່ງ ເປີດເບິ່ງມື ເປີດເບິ່ງຕີນ. ແຕ່ກີ້ມັນຄົນມັນເສື້ອລາຍ ເສື້ອລາຍຕີນລາຍມືເນາະ. ເປີດເບິ່ງຕີນ ຕີນກໍເປັນດຸດດັ່ງແຜ່ນນາ ໝາຍຄືວ່າມີຮອຍຕີນແບບເປັນໄຮ່ນາ. ເປີດເບິ່ງມືກໍມີກາກະບາດຈັ່ງຊີ້ແຫຼະ. ນີ້ແຫຼະກໍເອົາມາທຳນາຍກັນຢູ່ນີ້. ມີຈັ່ງຊັ້ນ ມີຈັ່ງຊີ້ກໍວ່າໄປ. ເບິ່ງເລັບເທົ້າ ເບິ່ງເລັບມື ເບິ່ງຜິວ ເບິ່ງພັນ ເບິ່ງນັ້ນເບິ່ງນີ້ ຫຼາຍອັນຫຼາຍຢ່າງວ່າ ຜູ້ນີ້ແຫຼະສົມຄວນເປັນກະສັດນະ. ພໍແຕ່ພານັ້ນ ເອົ້າ ຕີກອງມະໂຫລີ ເປົ່າປີຂຶ້ນ ຕຶມ ຕຶມ ເສີຍ ນອນເສີຍ ໄດ້ຍິນຢູ່ ອູ້ບໍ່ລຸກຊື່ໆນີ້. ນັ້ນແຫຼະ ຄົນທີ່ມາກບຸນບາລະມີ ເຂົາບໍ່ໄດ້ຕື່ນເຕັ້ນເດ້. ເພາະວ່າຫຼາຍໆຢ່າງໃນປະສົບການທີ່ເພິ່ນສັ່ງສົມມາເອງ ໄດ້ເຮັດໃຫ້ເປັນຄົນນິ່ງ. ເຕີມ ເຕີມ ເພິ່ນເຮັດຈັ່ງໃດກໍບໍ່ລຸກ. ຜູ້ໃດມາເຂຍ່າໂຕ ເປີດໜ້າຂຶ້ນ ຜ້າປົກໜ້ານັ້ນແຫຼະ ຜ້ານັ້ນແຫຼະ ຜ້າຫົ່ມເປືອກປໍນັ້ນແຫຼະ ຄືກະສອບນີ້ດອກ. ເປີດໜ້າຂຶ້ນເບິ່ງ ກໍມືນຕາເບິ່ງເຂົາຈັກໜ່ອຍ ນອນຕໍ່ ພິກໄປທາງໃໝ່ເສີຍ ຈັ່ງຊັ້ນແຫຼ້ວ. ເທື່ອທີສອງ ກໍພິກມາທາງຊ້າຍບາດນີ້. ເທື່ອທີສາມຈັ່ງຫງາຍ ນອນຫງາຍຂຶ້ນ ນັ້ນແຫຼະ. ບັດຈັ່ງມີພວກອັນປຸໂລຫິດເມືອງນັ້ນແຫຼະ ມາເວົ້າເລື່ອງລາວໃຫ້ຟັງ. ກໍບໍ່ໄດ້ຟ້າວຕື່ນເຕັ້ນວ່າຊິໄປເອົາເມືອງເດ້. ກະສັດເມືອງຂອງພວກທ່ານບໍ່ມີລາຊະທາຍາດບໍ? ລຸງປ້າອາອາວເຂົາເຈົ້າບໍ່ມີບໍ? ໄລ່ໄປຫາຍາດສາກ່ອນເດ້, ບໍ່ແມ່ນຟ້າວຢາກເອົາເດ້. ກະສັດຂອງພວກເຈົ້າບໍ່ມີທາຍາດ, ບໍ່ເປັນລູກຊາຍບໍ່ມີບໍ? ບໍ່ມີ, ມີແຕ່ລູກສາວ. ລູກພີ່ລູກນ້ອງເຂົາເຈົ້າບໍ່ມີບໍທີ່ເປັນຜູ້ຊາຍ? ບໍ່ມີ, ມີລູກຜູ້ດຽວເທົ່ານີ້. ຍາດຂອງເຂົາເຈົ້າ ຖ້າວ່ານັ້ນນີ້ກໍຄື ກໍຖືກປະຫານໄປແລ້ວນະ. ນັ້ນແຫຼະ ເພິ່ນກໍຮູ້ຢູ່ເລື່ອງຂອງເພິ່ນເອງ ແລ້ວແມ່ເພິ່ນພາໜີນັ້ນນະ ຕອນຢູ່ໃນທ້ອງນັ້ນເດ້. ຂະໜາດຢູ່ໃນທ້ອງ ບຸນກໍຍັງຕາມຮັກສາ ເຫັນບໍ່? ແມ່ເພິ່ນ ຕອນເຂົາ ອັນ ຮຽກວ່າລັດຖະປະຫານນັ້ນ ຕອນແມ່ເພິ່ນໜີໄປນັ້ນນະ ພະອິນກໍຍັງຮ້ອນເດ້ ຂະໜາດຢູ່ໃນທ້ອງເດ້ນີ້. ມະຫາຊະນົກຢູ່ໃນທ້ອງ ເນື່ອງໄປປອມເປັນຄົນທຳມະດາ ໜີໄປພ້ອມກັບຊາວບ້ານແຫຼະ ຕອນນັ້ນນະ ເຂົາຂ້າພໍ່ເພິ່ນນະ ເດີນທາງໄປໄກເຕີບ. ພະອິນກໍຍັງແປງເປັນຄົນ ອັນ ລາກງົວອັນນາ ກວຽນງົວ ມາທຳທ່າວ່າ ຊິໄປໃສເດີນ້ອງຍິງເອີຍ ຈັ່ງຊັ້ນຈັ່ງຊີ້ກໍວ່າໄປ. ໂອ້ ຊິເດີນທາງໄປພຸ້ນລະ ພາລານະສີ ຊື່ວ່າບ້ານນັ້ນເມືອງນີ້ກໍວ່າໄປ ໄປຢູ່ໃນເມືອງກະຕະກະສິລາຫຍັງນັ້ນແຫຼະ. ຄັນຊັ້ນກໍເຊີນນ້ອງຍິງຂຶ້ນມາເດີ ແລ້ວກໍເຜີຫຼັບໄປ ເຜີຫຼັບໄປ. ຕັ້ງແຕ່ເຂົາເຮັດໃຫ້ຫຼັບນັ້ນແຫຼະ ຄາວດຽວຊັ້ນຕົວກໍໄປຮອດອັນນັ້ນ ພໍດີກໍໄປຫາຜູ້ເປັນເຈົ້າສຳນັກຢູ່ໃນຫັ້ນ ກໍຖືເປັນພີ່ເປັນນ້ອງກັນ ກໍມີເລື່ອງຊ່ອຍກັນຫຼາຍຢ່າງໃນຫັ້ນແຫຼະ. ນີ້ເວົ້າຍ້ອນຫຼັງດອກ ອັນນີ້ເວົ້າຍ້ອນໜ້າບາດນີ້. ຖາມກັນເບິດທຸກຢ່າງແລ້ວ ກະສັດມີຜູ້ດຽວ ມີລູກສາວຜູ້ດຽວ. ໃນເມື່ອມີລູກສາວຜູ້ດຽວ ພີ່ນ້ອງເຂົາບໍ່ມີບໍ? ລູກປ້າ ລຸງປ້າອາອາວບໍ່ມີບໍ? ລູກນ້າບໍ່ມີລະ ນັ້ນນີ້ ພະບໍລົມສານຸວົງອັນອື່ນບໍ່ມີບໍ? ບໍ່ມີ. ຮະ ກໍຊັ້ນຊິໄປເບິ່ງສາກ່ອນເດີ ບໍ່ໄດ້ຟ້າວເອົາເດ້. ເຂົາກໍຂຶ້ນລາຊະລົດນັ້ນນີ້ຂຶ້ນໄປ. ສ່ວນອັນຜູ້ຍິງຫັ້ນນະ ວ່າລູກສາວມີຜູ້ດຽວນັ້ນນະ ກໍຄອຍຖ້າເບິ່ງເດ້. ເຂົາເຈົ້າມີການທົດສອບປັນຍາກັນນຳເດ້. ກໍຄອຍຖ້າເບິ່ງ ພາເຂົ້າມາ ກໍເລີຍວ່າ ນັ້ນຄືລູກສາວຂອງກະສັດ ແລ້ວພ້ອມທີ່ຊິໃຫ້ທ່ານນີ້ມາແຕ່ງງານກັນ ລະຂຶ້ນເປັນກະສັດຄອງເມືອງຊະ. ເຂົ້າໄປຄາລະວະໄປວ່າຊັ້ນ. ບໍ່ໄດ້ຄາລະວະເດີ ພາສາຜູ້ຍິງ ຊິໄປຄາລະວະຫົວຫ່າມຫຍັງເດ້. ທາງນັ້ນມັນຄືເຍີ້ຍິງແທ້ ຜູ້ຍິງເຂົາເຈົ້າທົດລອງກັນ ວ່າເຂົາດ່າກັນອີ່ຫຼີເດ້. ຕາມທຳມະດາ ລູກຂີ້ຄອກບ້ານນອກເຂົ້າເມືອງ ຕ້ອງມາທຳຄວາມເຄົາລົບກັບເຮົາຜູ້ເປັນກະສັດຕາ ກະສັດຕີ ກໍວ່າໄປເດ້. ຫ້ວຍ ອີຫ່ານີ້ຕົວະ ມັນຊິເກັ່ງສ່ຳໃດ ພາສາຜູ້ຍິງຫັ້ນຕະ. ທີ່ຈິງເຂົາເຈົ້າຜ່ານນີ້ ຄົນຜູ້ນີ້ບໍ່ໄດ້ອ່ອນຂໍ້ໃຫ້ ບໍ່ໄດ້ເປັນຄົນທີ່ພ່າຍແພ້ແກ້ລາຄະນຳ ວ່າລາວງາມເດ້ຊັ້ນ. ຜູ້ຍິງຜູ້ນັ້ນກໍນາງພິມພາຫັ້ນລະ ເປັນລູກ. ຖ້າຊິເວົ້າສະຫຼຸບອະດີດນີ້ ຮຽກວ່າສະຫຼຸບທຳມະບົດຕ່າງໆ ກໍຄືນາງພິມພານັ້ນແຫຼະ. ເຂົາເຈົ້າກໍທົດສອບທົດລອງກັນຢູ່ດອກ ຫຼາຍຄຳເວົ້າຢູ່ ບໍ່ໄດ້ເອົາງ່າຍໆເດ້. ທີ່ຈິງອັນໄປເຫັນທີແລກກໍມັກແລ້ວລະ ມັກແລ້ວ ຜູ້ຍິງກໍມັກ ຜູ້ຊາຍກໍມັກ ມັກກັນແລ້ວ ປິງແລ້ວ ແຕ່ວ່າຕ້ອງມີເຊີງວ່າຜູ້ໃດຊິໄຫວພິບສະຕິປັນຍາດີກວ່າກັນນັ້ນລະເວີຍ ໃຜຊິກ້າກວ່າກັນແດ່ລະເວີຍ. ຄືນັ້ນເປັນເຈົ້າຍິງເດີ. ຂໍໃຫ້ທ່ານໄປທຳຄວາມຄາລະວະເຄົາລົບນອບນ້ອມໃຫ້ກັບອົງຍິງ ວ່າເດ້. ຫ້ວຍ ຜູ້ສາວຜູ້ຍິງເຄົາລົບຫາຫຍັງອີຫ່ານີ້ກໍວ່າເດ້. ທົດລອງກັນດົນເຕີບຢູ່ດອກ ເທື່ອຊິຍອມກັນກໍດີ. ເພິ່ນກໍໄປແຕ່ງຕົນແຕ່ງໂຕໃໝ່ ອາບນ້ຳນາ ແລ້ວຜູ້ຍິງສຸດທ້າຍແລ້ວກໍຕ້ອງຖືພານພຸ້ມດອກໄມ້ ມາຄຳຄາລະວະຜູ້ຊາຍນີ້ລະ. ເພິ່ນຈຶ່ງເດມືເອົາ ນັ້ນແຫຼະ. ສະຫຼຸບ ຜູ້ຍິງນັ້ນກໍຄືນາງພິມພາ, ພະມະຫາຊະນົກຄືພຸດທະເຈົ້າເຮົາ, ຜູ້ຂ້າພໍ່ເພິ່ນກໍຄືເທວະທັດ, ພໍ່ເພິ່ນຄືພໍ່ໃຫຍ່ສຸດໂທທະນະ, ແມ່ເພິ່ນກໍຄືແມ່ໃຫຍ່ສິລິມະຫາມາຍາ. ນັ້ນແຫຼະ ສະຫຼຸບອັນນີ້ ຈັ່ງວ່າເຮັດໄປເຖາະ. ເວລາເກີດເຫດການຄັບຂັນ ຫຼື ມີອີ່ຫຍັງທີ່ ເຂົາເຈົ້າບໍ່ໄດ້ນຶກເຖິງສິ່ງສັກສິດອັນອື່ນດອກ. ເຂົາເຈົ້ານຶກເຖິງສັດຈະແຫ່ງຕົນເອງ ຄືບຸນບາລະມີຕົວເອງທີ່ສັ່ງສົມໄວ້. ແຕ່ວ່ານີ້ພວກເຮົານັ້ນ ມີຫຍັງເປັນເຄື່ອງສັ່ງສົມ? ກໍມີຊານນີ້ແຫຼະ. ນຶກເຖິງລົມຫາຍໃຈຕົວເອງໂລດ ເປັນຫຍັງກໍຊ່າງ ກັບມາລົມປຶບທັນທີໂລດເດີ. ຍິ່ງກວ່າຢ່າງອື່ນ ຍິ່ງກວ່າທານ ຍິ່ງກວ່າທານ ຍິ່ງກວ່າສິນ ຍິ່ງກວ່າຫຼາຍໆຢ່າງ. ອັນນັ້ນເຮັດໄປເຖາະ. ທີ່ພວກເຮົາເຮັດເປັນຢູ່ນີ້ ຄຳວ່າສະມາທິ ສະມາທິກໍແປວ່າຈິດຕັ້ງໝັ້ນ. ເມື່ອຈິດ ຄຳວ່າຈິດຕັ້ງໝັ້ນ ມັນກໍຍັງຄຸມເຄືອ ເຮົາບໍ່ເຂົ້າໃຈຢູ່. ເລີຍຢາກອະທິບາຍໃຫ້ແຕ່ລະຄົນເຂົ້າໃຈວ່າ ຄຳວ່າຈິດຕັ້ງໝັ້ນ ວ່າຢູ່ໃນຖານທີ່ຕັ້ງແຫ່ງຈິດ ແລະວ່າທຳຄວາມຮູ້ສຶກໃຫ້ມັນຢູ່ກາງໜ້າຜາກນີ້ໃຫ້ມັນໄດ້. ນີ້ແຫຼະເອີ້ນວ່າຖານທີ່ຕັ້ງແຫ່ງຈິດ ຖານທີ່ຕັ້ງແຫ່ງຄວາມຮູ້ສຶກ. ຈິດກັບຜູ້ຮູ້ ຜູ້ຮູ້ກັບຈິດກໍຄືສິ່ງດຽວກັນ. ກໍເລີຍວ່າຢ່າໜີອອກຈາກຖານມັນ ໂດຍອາໄສລົມຫາຍໃຈເປັນສະພານ ໂດຍອາໄສລົມຫາຍໃຈເປັນທາງ ເພື່ອໃຫ້ເກີດຈິດຕັ້ງໝັ້ນ. ຄຳວ່າສະມາທິນີ້ ບໍ່ແມ່ນການທີ່ຕ້ອງໄປຄຸມເຂົ້າໃຫ້ມັນເກີດຄວາມສະຫງົບ. ບໍ່ແມ່ນເຂົ້າ ບໍ່ແມ່ນອີ່ຫຍັງກໍແລ້ວແຕ່ເຖາະ. ໃຫ້ເຂົ້າໃຈວ່າເວລາໃດກໍຊ່າງທີ່ເຮົາບໍ່ຄິດ ບໍ່ນຶກເຖິງບຸກຄົນ ສັດ ສິ່ງຂອງ ບໍ່ວ່າອະດີດ ອະນາຄົດ ບໍ່ມີ. ແລ້ວກໍໃຫ້ມັນເກີດຄວາມຮູ້ສຶກ. ຄົນທີ່ທຳຄວາມຮູ້ສຶກຢູ່ກາງໜ້າຜາກໄດ້ ນັ້ນລະເອີ້ນວ່າຊົງຊານ ຫຼື ຈະເລີນຊານ. ເກີດຄວາມຕັ້ງໝັ້ນແລ້ວ ຈິດຕັ້ງໝັ້ນແລ້ວ ເປັນເອກະຄະຕາຈິດ ເອກະຄະຕາລົມແລ້ວ. ເອກະແປວ່າໜຶ່ງ ຈິດໜຶ່ງ ເອີ້ນວ່າເອກະຄະຕາໜຶ່ງ ຈິດໜຶ່ງ. ເອກະຄະຕາລົມຄືອາລົມອັນເປັນໜຶ່ງ ຕັ້ງໝັ້ນ. ເພາະວ່າສະມາທິບໍ່ຕ້ອງໄປເຂົ້າມັນດອກ. ແລ້ວກໍບໍ່ຕ້ອງຢາກສະຫງົບມັນດອກ ເພາະຄວາມສະຫງົບມັນມີຢູ່ແລ້ວໃນລົມຫາຍໃຈກັບອາການປີຕິນີ້ນະ. ປີຕິນີ້ທີ່ເຮົາສ້າງຂຶ້ນມາ ເພື່ອໃຫ້ເກີດຄວາມໝັ້ນໃຈໃນຕົນເອງ ເພື່ອບໍ່ໃຫ້ຄາດເຄື່ອນ ສຳທັບຕອກຢ້ຳວ່າ ນຸ້ມນິ້ມນົງໆຢູ່ກາງໜ້າຜາກ ນີ້ຄືເບື້ອງຕົ້ນ. ເຂົ້າໃຈຄຳວ່າເບື້ອງຕົ້ນບໍ່? ບາງຄົນທີ່ຂັ້ນສອງຂັ້ນສາມຫຍັງໄປແລ້ວນັ້ນລະ ບາງທີມັນກໍເຄື່ອນໄປ ເຄື່ອນໄປຕົງກາງຫົວມາ ນິ່ມໆ ໜ່ວງໆ ເນີບໜາບ ເນີບໜາບ ຄືເອົາມືຊາວຫົວເຮົານີ້ ເອົາມືຊາວຫົວ. ບາງຄົນມັນກໍເຄື່ອນລົງມາໃນຄວາມຮູ້ສຶກ ຄວາມຮູ້ສຶກອັນໜ່ວງໆ ນິ່ມໆ ຫຼື ນຸບໆ ນາບໆ ນັ້ນແຫຼະ. ບາງຄົນມັນກໍມາອີ່ມເອີບຢູ່ລະຫວ່າງກາງອົກ ຢູ່ທ່າມກາງກວ້າງໆ ບໍ່ແມ່ນຈຸດດຽວ ເປັນກວ້າງໆ ເປັນອີ່ມເອີບ. ນັ້ນແຫຼະ ກໍເອີ້ນວ່າເປັນສະມາທິແລ້ວ ຈິດຕັ້ງໝັ້ນດີແລ້ວ. ບໍ່ແມ່ນຕ້ອງໄປເຂົ້າ ຕ້ອງໄປອອກອີ່ຫຍັງກັບມັນດອກ. ເອີ້ນວ່າຊົງຊານ ຈະເລີນຊານ ໃຫ້ຮັກສາໄວ້ ມັກຄະສິດທິ ຮັກສາສິດຕົງນີ້ໄວ້ ຮັກສາໄວ້ ຄືຈະຄິດນຶກອອກນະ. ແຕ່ວ່າຢ່າງວ່າ ປ ບັດນີ້ໃນໜັງສືມັນກໍ ເພິ່ນກໍຂຽນບອກໄວ້ ວັນທີ 1 ທີ 2 ທີ 3 ທີ 4 ເຮົາບໍ່ຫາຕັ້ງແຕ່ໄປກະໂດດກ້າວຂ້າມມັນວ່າຢາກເຂົ້າຊານສີ່ ບໍ່ຢາກ ຢາກເປັນ ຮຽກວ່າອັບປະນາຊານຈັ່ງຊີ້ນະ ຫຼື ນັ້ນແຫຼະ ຢາກຈະເຂົ້າໃຫ້ມັນສຸດ ຢາກວ່າງ ຢາກງຽບ ຫຍັງບໍ່ຕ້ອງ ຂໍໃຫ້ທຸກຄົນ ໃຫ້ມັນພື້ນຖານຄ່ອງຊະກ່ອນ. ພື້ນຖານຄືແບບໃດ? ພື້ນຖານຄືລົມຫາຍໃຈເຂົ້າອອກນີ້ ລົມສູດເຂົ້າໄປ ກໍໃຫ້ມັນສຸດແຄ່ປາຍຄິ້ວເຮົານີ້ແຫຼະ ນີ້ປາຍຄິ້ວ ແລ້ວມີອາການຄວາມຮູ້ສຶກນິ້ມໆ ໜ່ວງໆ ໜຶບໆ ຫຼືຕຶງໆ ຢູ່ລະຫວ່າງກາງຄິ້ວກາງໜ້າຜາກເຮົາເອງ ນີ້ເອີ້ນວ່າຊານທີໜຶ່ງ ບາລີວ່າປະຖະມະ ປະຖະມະກໍຄືປະຖົມ ປະຖົມກໍໜຶ່ງນັ້ນແຫຼະ ນັ້ນແຫຼະ. ວິຕົກ ວິຈານ ປີຕິ ວິຕົກ ໝາຍເຖິງລະລຶກນຶກເຖິງລົມເຂົ້າອອກ ວິຈານປະຄອງໄວ້ ບໍ່ຕ້ອງໄປຄິດຢ່າງອື່ນ ປີຕິເກີດ ທີ່ເຮົາມາຕັ້ງໄວ້ໃຫ້ມັນເກີດເປັນຈຸດຂອງເຮົາເອງ ອັນນີ້ແຫຼະເປັນປະຖະມະຊານແລ້ວ. ຖ້າເຮົາຄ່ອງຢູ່ໃນຂັ້ນທີໜຶ່ງ ຂັ້ນທີສອງກໍເປັນເອງ. ຄຳວ່າຄ່ອງ ຢືນຢູ່ກໍເປັນ ນັ່ງຢູ່ກໍເປັນ. ບໍ່ເຂົ້າໃຈອີກ. ຢືນຢູ່ກໍຮູ້ລົມເຂົ້າອອກ ຕະຫຼອດທັງອາການປີຕິເກີດຂຶ້ນ ຫຼືນິ້ມນວນຢູ່ກາງໜ້າຜາກໄດ້. ເພາະວ່າເຮົາຄິດເຖິງລົມເຂົ້າລົມອອກ ນິ້ມນວນກໍເກີດຂຶ້ນຢູ່ຕອນກາງໜ້າຜາກ. ນັ່ງຢູ່ທ່າໃດກໍເປັນ ນິ້ມນວນກາງໜ້າຜາກ. ນອນຢູ່ກໍເປັນ ນອນທ່າໃດກໍຊ່າງ ວ່າຕັ້ງແຕ່ບໍ່ຕັນດັງ ບໍ່ເໝບເອົາຮູດັງເໝບ. ຢືນເດີນນັ່ງນອນ ເລີຍເກີດກາຍເປັນຄວາມເຄີຍຊິນແລ້ວ. ນຶກເຖິງລົມເຂົ້າ ນຶກເຖິງລົມອອກ ຄວາມຮູ້ສຶກ ຄວາມຮູ້ສຶກລົມເຂົ້າເຢັນ ເຂົ້າເຢັນອອກ ເຢັນຢູ່ໃນນີ້ແຫຼະ ສຸດປາຍຄິ້ວເຮົານີ້ແຫຼະ ນິ້ມນວນກໍນິ້ມນວນ. ຢືນເດີນນັ່ງນອນຄ່ອງແລ້ວ ເມື່ອຄ່ອງດີແລ້ວ ຊານທີສອງມັນຊິເປັນເອງ. ນິ້ມໆ ໜ່ວງໆ ຕຶງໆ ຂຶ້ນກາງໜ້າຜາກເຮົາເລີຍ ໂດຍບໍ່ໄດ້ຄິດເຖິງລົມ. ນີ້ ຍ່າງໄປຊື່ໆກໍເປັນຂຶ້ນມາເລີຍ ຫຼືນັ່ງຢູ່ຊື່ໆກໍເປັນຂຶ້ນມາເລີຍ. ຄຳວ່ານັ່ງເສີຍໆນີ້ ແປວ່ານັ່ງໄມ່ຄິດ ຈັກບໍ່? ເດີນເສີຍໆ ຄືເດີນໄມ່ຄິດນັ້ນແຫຼະ. ມັນກໍເຫັນທາງກໍດອກ ມັນໄປຕາມສັນຍາເກົ່າມັນຄືເກົ່ານັ້ນແຫຼະ ມັນກໍເຫັນຢູ່ນັ້ນແຫຼະ. ກໍເລີຍບອກທຸກຄົນວ່າ ຖ້າມັນມີແຕ່ນິ້ມນວນຂຶ້ນມາເລີຍ ນີ້ຮຽກວ່າ ມັນບໍ່ມີຄວາມຄິດຫຍັງແລ້ວ ມັນຈັ່ງມີຄວາມຮູ້ສຶກຕົວນີ້ເກີດຂຶ້ນໄດ້ ເລີຍເອີ້ນວ່າຊານທີສອງ ຫຼືທຸຕິຍະ ທຸຕິຍະຊານ ປີຕິສຸກເອກະຄະຕາ ພາສາທີ່ເຂົາເຈົ້າຂຽນເປັນຫຼັກສູດໄວ້ ມີສະເພາະປີຕິເກີດຂຶ້ນ ຕ້ອງບໍ່ມີຄວາມຄິດ ທີ່ເອີ້ນວ່າປີຕິສຸກເອກະຄະຕາ. ນັ້ນແຫຼະ ຖ້າມັນຄ່ອງທີໜຶ່ງແລ້ວ ທີສອງເປັນເອງ ແຕ່ວ່າທຳຄວາມເຂົ້າໃຈໃນຕົນເອງໃຫ້ຄ່ອງໃຫ້ດີ. ບາງຄົນທີ່ມາຖາມວ່າ ເອົ້າ ບໍ່ໄດ້ຈັບລົມ ຫຼືຊິຈັບຕົວໃດກັນແນ່ ທີ່ເຂົາເຈົ້າຖາມເນາະ. ທຳຄວາມຮູ້ສຶກເລີຍ ຖ້າມັນຂຶ້ນມາທີສອງ ຢູ່ໃນຄວາມຮູ້ສຶກທີ່ມັນເປັນເອງນັ້ນແຫຼະ ຢ່າຖອຍຫຼັງມາ. ເອົາ ເຮົາຄືບໍ່ໄດ້ຈັບລົມວະ ນັ້ນຄວາມຄິດແຊກຜ່ານແລ້ວ ອອກຈາກຄວາມຕັ້ງໝັ້ນແລ້ວ ອອກຈາກສະມາທິແລ້ວກໍວ່າ ໂດຍບໍ່ຮູ້ຈັກ ເພາະວ່າບໍ່ເຂົ້າໃຈ ບໍ່ເຂົ້າໃຈຄຳອະທິບາຍນີ້ ຫຼືບໍ່ມີຜູ້ອະທິບາຍກໍວ່າໄປແຫຼະ. ຢ່າຖອຍຫຼັງມາເດີ. ແຕ່ວ່າເຮົາຍ່າງໄປທຳມະດານີ້ ຍ່າງໄປໝ່ອງໃດກໍຊ່າງ ນິ້ມໆ ໜ່ວງໆ ເກີດຂຶ້ນເລີຍປຶບ ກໍຮູ້ໃນຄວາມຮູ້ສຶກນິ້ມນວນເລີຍ ຮູ້ສຶກຕົວກໍເປັນຈິດໜຶ່ງເໝືອນເດີມ ເຫັນບໍ່? ເອີ້ນວ່າສະມາທິຕັ້ງໝັ້ນຄືເກົ່ານັ້ນ ຕັ້ງໝັ້ນຢູ່ໃນຂັ້ນທີສອງນະ. ຢ່າຖອຍຫຼັງຂຶ້ນມາ. ຄຳວ່າຖອຍຫຼັງຂຶ້ນມາ ອ້າວ ກູຄືບໍ່ຈັບລົມ ກັບມາລົມ. ຫຼືບາງຄົນວ່າ ຊິເອົາຈັ່ງໃດກັນແນ່? ຊິເອົາລົມ ຫຼືຊິເອົາຕົວນີ້ນະ? ຖ້າມັນຂຶ້ນມານິ້ມນວນກາງໜ້າຜາກແລ້ວ ທຳຄວາມຮູ້ສຶກຢູ່ແຄ່ນິ້ມນວນກາງໜ້າຜາກເດີ. ອັນນີ້ແຍກຍ່ອຍອອກໄປອີກບາດນີ້ ບາງຄົນມັນກໍຂຶ້ນເທິງຫົວ ຄືເອົາມືຊາວນີ້ແໝ ຊາວຕົວຫົວເຈົ້າຂອງເບິ່ງຕິລະ ໃຜກໍເລີຍ ຊາວນຸບນາບ ນຸບນາບ ກໍຢູ່ເທິງຫົວເລີຍ. ບໍ່ຕ້ອງຄຸມມັນມາ ຢ່າເອົາຄວາມຄິດໄປແຊກໄປຊ້ອນໄປຜ່າ ຢ່າໄປດຶງ ຢ່າໄປບັງຄັບ ໃຫ້ຮູ້ ຖ້າມັນຂຶ້ນຫົວກໍຫົວເລີຍ ຖ້າມັນນຸບນາບຢູ່ກາງອົກກໍກາງອົກເລີຍ. ມັນຊິເລື່ອນໄປໝ່ອງໃດກໍຊ່າງມັນ ໃຫ້ມີຄວາມຮູ້ສຶກໂຕຕາມທີ່ມັນເລື່ອນໄປ. ນີ້ຄືບໍ່ອອກຈາກກາຍ ນີ້ຕົງຕາມສະຕິປັດຖານສີ່ແລ້ວ ກາຍ ເວທະນາ ຈິດ ຈິດ ເວທະນາ ກາຍ ບໍ່ອອກຈາກກາຍ ບໍ່ອອກຄືບໍ່ຄິດເຖິງຜູ້ອື່ນ. ທຳຄວາມເຂົ້າໃຈໃນຫຼັກການນີ້ໃຫ້ມັນ ຫຼັກການນີ້ ຫຼືຄວາມຮູ້ສຶກນີ້ ຫຼືປະສົບການເຈົ້າຂອງເອງນີ້ ໃຫ້ມັນເຂົ້າໃຈ ມັນຈັ່ງບໍ່ສົງໄສ. ຖ້າສົງໄສຄືຄິດແລ້ວ ອອກແລ້ວ ອອກຈາກຈິດຕັ້ງໝັ້ນແລ້ວ ອອກຈາກຄຳວ່າສະມາທິແລ້ວ ບໍ່ຕັ້ງໝັ້ນແລ້ວ ເພາະມັນສົງໄສ ກໍເປັນທຳມະດາຢູ່ ແຕ່ວ່າຢ່າສົງໄສໂດນຫຼາຍ ມັນເນີນຊ້າເສຍເວລາ. ເອົາໃຫ້ມັນໝັ້ນຄົງໂລດ ໝັ້ນຄົງໃນຄວາມເຫັນເຈົ້າຂອງນັ້ນແຫຼະ ຄວາມຮູ້ສຶກເຈົ້າຂອງເອງນັ້ນແຫຼະ. ພໍເຂົ້າໃຈແລ້ວ ບາດນີ້ປະຖະມະฌານຄືຫຍັງ ທຸຕິຍະฌານຄືຫຍັງ. ຖ້າເຮົາຄ່ອງແລ້ວໃນພື້ນຖານຂັ້ນຕົ້ນ ຮຽກວ່າປະຖະມະฌານ ວິຕົກວິຈານ ປີຕິສຸກ ເອກະຄະຕາ. ຂັ້ນທີສອງຊິເປັນເອົາເອງ ມີສະເພາະປີຕິສຸກ ເອກະຄະຕາ. ຖ້າປີຕິມັນເກີດຂຶ້ນແລ້ວ ມັນກໍເກີດຄວາມສະຫງົບ ເພິ່ນເອີ້ນວ່າສຸກ ເປັນອາລົມເປັນໜຶ່ງ ທຳຄວາມຮູ້ສຶກຢູ່ສະເພາະມັນ. ຂັ້ນທີສາມເດ ສຸກເອກະຄະຕາ. ຄຳວ່າສຸກ ສຸກໃດຈະສະເໝີດ້ວຍຄວາມສະຫງົບໄມ່ມີ ມັນສະຫງົບເດ້ນັ້ນນະ. ຄວາມຮູ້ສຶກທາງຮ່າງກາຍເຮົານີ້ ຮຽກວ່າຊິເປັນເບົາໆ ໂລ່ງໆ ໂປ່ງໆ ຊຶງລຶງກໍວ່າໄປ ຊິເປັນຄືຈັ່ງບໍ່ມີຄວາມຄິດຫຍັງນະ ເອີ້ນວ່າສະຫງົບ. ແຕ່ໃນພາກພາສາເພິ່ນຂຽນໄວ້ວ່າ ສຸກເອກະຄະຕາ ນັ້ນແຫຼະ ມັນບໍ່ມີຫຍັງປຽບແລ້ວ. ເພິ່ນເລີຍວ່າສຸກເອກະຄະຕາຊື່ດອກ. ແຕ່ວ່າມັນວ່າ ເຮົາຊິພູດວ່າມັນສະຫງົບ ສະຫງົບນີ້ຄືບໍ່ຄິດ ຈັ່ງສະຫງົບໄດ້. ຖ້າຄິດບໍ່ສະຫງົບ ເອົ້າ ແມ່ນບໍ່ເດີ ໃຜກໍດີ. ຄືເຮົານອນຫຼັບບໍ່ຝັນເນາະ. ຖ້າທຽບຄວາມສຸກຂອງຄົນຈິງໆ ຕິ ຄືນອນຫຼັບບໍ່ຝັນນັ້ນ ສຸກຄັກອັນນັ້ນ ເນາະ ເພາະມັນບໍ່ຄິດ ມັນບໍ່ຝັນພ້ອມ. ປຽບທຽບເອົາຊື່ດອກ ອັນນີ້ຫາໄນຍະໃຫ້. ຂັ້ນທີສາມກໍຄືມັນສະຫງົບ. ບາງທີຄວາມຄິດເຮົາແຊກຊ້ອນ ເກີດຄວາມສົງໄສຂຶ້ນມາ ຄືກູຊິເປັນອັລໄຊເມີ ກູຄືຈື່ຫຍັງບໍ່ໄດ້ກໍມີເດ້. ຢ່າແຊກຊ້ອນກັບມັນ ປ່ອຍມັນເລີຍ ມັນເຕັມກຳລັງ ມັນເປັນໄປຂອງມັນເອງດອກ. ນີ້ເອີ້ນວ່າຊັ້ນທີໜຶ່ງ ທີສອງ ທີສາມ ທີສີ່. ທີສີ່ນີ້ມັນຊິຕັດຄວາມຮູ້ສຶກທາງກາຍ. ສະຫງົບກໍຮູ້ວ່າສະຫງົບເລີຍ ຈຶ່ງເອີ້ນວ່າສຸກເອກະຄະຕາ. ຊຶ່ງເພິ່ນພະຍາຍາມທີ່ຈະອະທິບາຍວ່າ ຈິດເບົາ ກາຍເບົາ ຈັ່ງຊີ້ນະ. ຄວາມຮູ້ສຶກທີ່ບໍ່ມີຄວາມຮູ້ສຶກ ເຮົາວ່າເປັນຄວາມຮູ້ສຶກທີ່ໄມ່ໃຊ່ຄວາມຮູ້ສຶກ ແຕ່ມີຄວາມຮູ້ສຶກ ຮູ້ສຶກໂລ່ງໆນະ ຮູ້ສຶກວ່າງໆ. ມາທຽບເອົາ ຜູ້ໃດເປັນແລ້ວຊິເຂົ້າໃຈຄຳນີ້ດອກ. ປ່ອຍມັນໄປເລື້ອຍ ມັນກໍບໍ່ແມ່ນເທື່ອດຽວສາວດຽວດອກ ອັນທີ່ເວົ້າມານີ້ ຄ່ອຍໆເປັນໄປນັ້ນແຫຼະ. ແຕ່ฌານທີສີ່ໝາຍເຖິງວ່າມັນຊິຕັດການຮັບຊາບຮັບຮູ້ ຄວາມຮູ້ສຶກທາງກາຍ ຕັດອອກເບິດ. ບໍ່ຕ່າງຈາກຄົນນອນຫຼັບ ແຕ່ວ່າມັນຊິໄປຢູ່ໝ່ອງໜຶ່ງວ່າງໆ ວ່າງໂລ່ງ ຮັງຮູ້ຢູ່ວ່າວ່າງໂລ່ງ. ອອກມາແລ້ວມັນຈັ່ງເວົ້າໄດ້ດອກວ່າມັນເປັນຈັ່ງໃດຕອນນັ້ນ. ຕອນນັ້ນຊິເວົ້າບໍ່ໄດ້ ຕອນນັ້ນຊິບໍ່ຫຍັງລະ ນອນຫຼັບແຈ້ງໆ. ເອີຍ ຊິເວົ້າວ່າງໃດເນາະ. ເຮົາຄິດອອກຢູ່ ອັນໂຕເຮົາເປັນຢູ່ແລ້ວເນາະ. ກູຊິໃສ່ສັບວ່າຈັ່ງໃດເນາະ ຄົນຈັ່ງຊິເຂົ້າໃຈນະ. ແຕ່ຊ່າງເຖາະ ຜູ້ໃດເປັນຈັ່ງຊິເຖິງໄດ້ ຈັ່ງຊິເຂົ້າໃຈໄດ້. ຖ້າຜູ້ບໍ່ທັນເປັນຄາຄິດຢູ່ ບໍ່ມີທາງຊິເຂົ້າໃຈ. ສະນັ້ນຈຶ່ງບອກວ່າ ຖ້າເວົ້າໄປຈັ່ງຊີ້ ຄົນເຮົາຢາກເອົາແຕ່ຍອດມັນ. ເລີຍວ່າທຸກຄົນໃຫ້ຊິນ ໃຫ້ຊຳນານ ໃຫ້ຄ່ອງໃນຂັ້ນຕົ້ນສາກ່ອນ. ຮູ້ລົມຫາຍໃຈເຂົ້າອອກ ກໍມີອາການປີຕິເກີດຂຶ້ນ ນິ້ມນວນລະຫວ່າງກາງຄິ້ວເຮົາເອງ. ນີ້ຄືເຮົາຕ້ອງສ້າງຖານທີ່ຕັ້ງຂອງມັນ. ສຳຄັນເດ້ ບໍ່ແມ່ນບໍ່ໄດ້ສຳຄັນ ສຳຄັນມາກໆ. ຖ້າຈະໄປເວົ້າຫຼັກການກຳມະຖານໃນສະມະຖະກຳມະຖານຫຍັງຕ່າງໆ 40 ຢ່າງພຸ້ນເດ້ ກຳມະຖານບາດນີ້. ຈັກຊິເອົາອັນໃດກັນແນ່. ດຽວກໍອະນຸສະຕິ 10 ອະສຸພະກໍ 10 ອີກ ກະສິນກໍ 10 ອີກ ຮູປະຊານສີ່ ອະຮູປະຊານສີ່ ອາຫາລິປະກູນສັນຍາອີ່ຫຍັງອີກ. ໂອ້ຍ ໄລ່ແລ້ວຈັ່ງຊິເປັນກຳມະຖານ 40 ໄປອີກ. ໂອ້ຍ ທຳມະດາບໍ? ກໍເລີຍວ່າສ້າງຕົວນີ້ໂລດ. ພິກແພງຈາກອານາປານະສະຕິ ແລ້ວມາຕັ້ງຄວາມຮູ້ສຶກໄວ້ເປັນຖານທີ່ຕັ້ງແຫ່ງຈິດໂລດ. ນັ້ນແຫຼະ ຄົນທີ່ຊົງຊານ ຄົນທີ່ຈະເລີນຊານ ຖ້າເຮົາເຮັດໄດ້ ສິນກໍຢູ່ໃນຫັ້ນ ເຂົ້າໃຈບໍ່? ຄຳວ່າສິນຄືປົກກະຕິ ໄມ່ຄິດທຳຮ້າຍບຽດບຽນຜູ້ໃດຜູ້ໜຶ່ງໃຫ້ເສຍຊີວິດ ແລະ ຊັບສິນ ທັງຄົນ ແລະ ສັດ ທຸກຢ່າງເລີຍ. ບໍ່ຄິດບຽດບຽນ ບໍ່ຄິດຂ້າ ບໍ່ຄິດລັກ ບໍ່ຄິດປະພຶດຜິດຕາມອາລົມທີ່ພໍໃຈ ເນີ້ຍ ບໍ່ຄິດວ່າຊິໂກຫົກໃຫ້ຜູ້ໃດເສຍຊີວິດຊັບສິນ ບໍ່ຄິດວ່າຊິກິນເຫຼົ້າເມົາຢາ ສະໜັບສະໜູນຜູ້ອື່ນກິນແລ້ວເຈົ້າຂອງກິນ ບໍ່ຄິດ ບໍ່ຄິດເລີຍ. ຄວາມຈິງມັນຄືບໍ່ຄິດເລີຍຈິງໆ ຢູ່ໃນນີ້ເລີຍນະ. ສິນມັນກໍວິສຸດທິຂຶ້ນມາເອງ ບໍລິສຸດນັ້ນແຫຼະ ວິສຸດທິກໍເລີຍ ອາໄສລົມຫາຍໃຈກັບຄວາມຮູ້ສຶກຕົງໜ້າຜາກເຮົາເອງ ແນ່ ພຽງແຄ່ປະຖະມະຊານ ສິນກໍເກີດມາເອງ ທຳໃຫ້ບ່ອຍ ທຳໃຫ້ມາກຂຶ້ນ ສະມາທິກໍເກີດຄວາມຕັ້ງໝັ້ນເອງ. ປັນຍາກໍເກີດຈາກປະສົບການເຮົາໃນການຮູ້ ໃນການເຫັນຄວາມຕາມຄວາມເປັນຈິງນີ້ແຫຼະ. ລອບຮູ້ໃນກອງສັງຂານຕາມຄວາມເປັນຈິງ ວ່າສິ່ງທັງຫຼາຍທັງປວງມີຄວາມເກີດເປັນທຳມະດາ ເຄື່ອນໄປເປັນທຳມະດາ ແຕກດັບເປັນທຳມະດາຕົວະ ເນີ້ຍ ປັນຍາ ນັ້ນແຫຼະ. ເມື່ອຈິດມັນຕັ້ງໝັ້ນດີແລ້ວ ມັນເລິກເຂົ້າໄປຈົນເຖິງເຫັນວ່າສິ່ງທັງຫຼາຍທັງປວງກໍບໍ່ຄວນຍຶດໝັ້ນຖືໝັ້ນ ເຫັນວ່າຄົນເກີດຄົນຕາຍ ສັດເກີດສັດຕາຍ ອັນໃດເກີດອັນນັ້ນດັບ ເອົາໄປມາເລີຍເຫັນຮອດຄວາມຄິດເຈົ້າຂອງ ຈັກບໍ່ລະ? ຄວາມຄິດເປັນຄວາມຄິດ ນີ້ມັນຊິແຍກເອົາເອງຈັ່ງຊີ້ ບໍ່ແມ່ນເຮົາເປັນຜູ້ແຍກ. ທຳຈະເກີດຈາກປະສົບການເຮົາເອງ ຫຼືເພິ່ນວ່າເກີດຈາກຈິດໃນຈິດ ຫຼືວ່າຈິດເຫັນຈິດ ກໍວ່າໄປ ນັ້ນແຫຼະ ມັນຊິເປັນເອົາເອງດອກແນວນັ້ນ. ຖ້າມັນທັນຄວາມຄິດປຶບ ມັນດັບທັນທີເດ້ ຮູ້ຈັກບໍ່? ພຽງແຕ່ວ່າເຮົາບໍ່ຄິດຕາມມັນ ຄວາມຮູ້ສຶກເຮົາເກີດບໍ່ໄດ້ ນັ້ນແຫຼະ ເຮັດໄປເຖາະ ເອີ້ນວ່າສິນ ສະມາທິ ແລະ ປັນຍາ ເກີດຂຶ້ນຈາກການຊົງຊານຈະເລີນຊານນີ້ແຫຼະ. ເຮົາເພັ່ງຢູ່ໃນອາລົມອັນເປັນໜຶ່ງໄດ້ດີແລ້ວ ມັນກໍເປັນສະມາທິຂອງມັນເອງ ບໍ່ແມ່ນຕ້ອງໄປນັ່ງ ເອີຍ ດຽວກູເຂົ້າສະມາທິກ່ອນ ເຂົ້າຊານກ່ອນ ບໍ່ຕ້ອງວ່າກໍໄດ້. ມັນຊິເຂົ້າກໍປ່ອຍມັນເຂົ້າໄປ ມັນຊິເຮັດຈັ່ງໃດກໍຂໍໃຫ້ໄດ້ພື້ນຖານສາກ່ອນເຖາະ. ເຂົາຖາມຫຼາຍອັນແນວຈັ່ງຊີ້ຖາມ ແຕ່ກໍຕອບບໍ່ເບິດດອກ ວ່າມັນຫຼາກຫຼາຍອາການແຕ່ລະຄົນ. ບາງຄົນກໍຕອບເຈາະຈົງໃຫ້ມັນຖືກເຈົ້າຂອງໂລດ ກໍຄິດເອົາເອງ ແຕກຂະແໜງອອກໄປ ແຍກຍ່ອຍເອົາເອງເປັນໜຶ່ງຕົວ ແລ້ວຕຶງໆທີ່ໜ້າຜາກລະໃຊ່ໄໝ ຈັ່ງຊີ້. ໂອ້ຍ ມັນຄືບາງທີມັນກໍຊິຄ້ານເວົ້າຄືນຫຼັງເດ້ເນາະ. ແລ້ວອັນໜ້າຊາໆ ເໝືອນມີອະໄລໄຕ່ນີ້ຄືອະໄລ? ໂອ້ຍ ກໍຟັງກູດີໆແດ່ວ່າຫຍັງເນາະ. ໃຫ້ເອົາປີຕິດຽວ ບໍ່ເອົາຫຼາຍປີຕິ. ປີຕິມັນມີຫ້າ ເອົາຕົງດຽວເລີຍ ເອົາຕຶງໆຕົງນີ້ທີແລກ. ຕໍ່ມາກໍຟັງໄປເລື້ອຍ ແຕ່ວ່າມັນເກີນຫົວ ມັນລົງຮອດກາງສະໝອງ ຮອດຫົວກະໂຫຼກ ກໍຢູ່ກັບມັນນັ້ນແຫຼະ ຢູ່ແຈ້ງໆ ນັ້ນກໍວ່າໄປ. ແຕ່ມັນລົງມາລະຫວ່າງໜ້າອົກ ນິ້ມນວນເຢັນສະບາຍ ກໍເອົາເຢັນສະບາຍນີ້ ຍັງເປັນປີຕິຢູ່ນີ້. ແຄ່ສອງນີ້ມັນກໍເປັນຢູ່ນີ້ ແຕ່ໂຕສາມມັນບໍ່ມີ ມັນສະຫງົບໄປເບິດແລ້ວ. ເພິ່ນຊິເວົ້າວ່າມັນມີຄວາມຮູ້ສຶກ ມັນບໍ່ມີຊ້ຳເດ້ນັ້ນນະ ມັນຄືຈື່ຫຍັງບໍ່ໄດ້ຊະດ້ວຍຊ້ຳໄປ ເຫັນບໍ່? ນັ້ນແຫຼະ ທີ່ເຂົາວ່າເປັນສົງຫຼົງ ເປັນສົງຫຼົງ ຄິດຫຍັງກໍຄິດບໍ່ອອກຊ້ຳ ຖ້າມັນຕັ້ງໝັ້ນດີແລ້ວ ຈັກວ່າລະ ມັນເປັນຄະນະຂອງມັນຢູ່ດອກ ຝຶກໄປສັກກ່ອນ ນັ້ນແຫຼະ ວ່າເຮົານີ້ ຫຼາຍໆຄົນທີ່ໄປຝຶກ ໄປຫາຄວາມສະຫງົບ ຫຼືວ່າໄປນັ່ງສະມາທິ ຫຼືໄປທຳສະມາທິ ໄປຫາຄວາມສະຫງົບຈັ່ງຊັ້ນຈັ່ງຊີ້ນະ ຄືໄປເຂົ້າຊານ ຫຼືໄປນັ້ນ ບໍ່ແມ່ນ ອັນນັ້ນກໍສະຫງົບຢູ່ດອກນະ ກໍບໍ່ປະຕິເສດ ແລ້ວກໍບໍ່ຕັດສິນຢືນຢັນພ້ອມ ເພາະຄວາມສະຫງົບທີ່ແທ້ຈິງມັນຕ້ອງສະຫງົບດ້ວຍການເຫັນຕາມຄວາມເປັນຈິງວ່າ ແມ້ກະທັ່ງຄວາມຄິດຂອງເຮົາເອງບໍ່ເປັນຂອງເຮົາ. ເຫັນຄວາມຄິດໄຫຼໄປ ເຫັນຄວາມຄິດບໍ່ຈີລັງຢັ້ງຢືນ ເຫັນຄວາມຄິດເຈົ້າຂອງເກີດດັບ ບໍ່ຄິດແຊ່ຢູ່ເລື່ອງເກົ່າ ພຸ້ນເດ້ ໝ່ອງມັນຊິສະຫງົບແທ້ໆມັນນະ. ມັນເລີຍບໍ່ເກີດຕັນຫາ ແລະ ອຸປາທານ ຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈເກີດບໍ່ໄດ້. ເຫັນສັງຂານຄືຄວາມຄິດເກີດດັບ ເອີ້ນວ່າສັງຂາລຸເປກຂາຍານ. ບໍ່ຄິດບໍ່ນຶກຕາມມັນແໝ ແລະ ເອີ້ນສະຕິກຳກັບຈິດກໍວ່າ ຈິດເຫັນຈິດກໍວ່າ ນິບພານເລີຍ ຖ້າເຮັດໄດ້ຈັ່ງຊັ້ນ ບໍ່ກັບມາເກີດອີກເລີຍ ຖ້າຜູ້ໃດເຮັດໄດ້ແບບນັ້ນ. ແລ້ວກໍເວົ້າແຕ່ຕົ້ນຈົນຍອດແລ້ວລະ ຍອດລົງມາຫາຕົ້ນກໍເວົ້າແລ້ວລະ. ຈັ່ງວ່າທຸກຄົນໄປເຮັດເອົາ ກໍເວົ້າຫຼາຍເທື່ອຢູ່ດອກ ເວົ້າຫຼາຍຢ່າງຢູ່ດອກ. ບາງທີເຮົາມີຄວາມຮູ້ສຶກ ກໍເອົາໄປແຕກຂະແໜງເອົາເອງແດ່ເດີ ແບບ ໄປໃຫ້ໄນຍະເຈົ້າຂອງເອົາເອງນະ. ບໍ່ແມ່ນວ່າເຮົາຊິມາຢືນຢັນຜູກຂາດໄວ້ສະເພາະກາງໜ້າຜາກເດ້. ບໍ່ໄດ້ຢືນຢັນ ບໍ່ໄດ້ຜູກຂາດ ແຕ່ວ່ານີ້ເປັນເບື້ອງຕົ້ນ. ບາງຄົນຢູ່ຫົວ ບາງຄົນໜ້າອົກເດີ. ບາດນີ້ບາງທີມີເນື້ອກະຕຸກຕາມແຂ້ງຕາມຂາ ກໍຢ່າໄປສົນໃຈຕົວເນື້ອກະຕຸກຕາມແຂ້ງຕາມຂາເດ້. ມັນດຶກໆ ດຶກໆ ໄປເລື້ອຍໆດອກ ໃຕ້ໜັງເຮົານັ້ນແຫຼະ. ກໍປ່ອຍມັນຮູ້ສຶກໂຕຊື່ໆ ແຕ່ວ່າຈະຄິດຈະນຶກພີ້ ເອົາຄວາມຮູ້ສຶກມາໄວ້ພີ້ເໝືອນເດີມ. ຖ້າຄິດແລ້ວນັ້ນ ມັນອອກເປັນສອງຄວາມຄິດແລ້ວ ມັນອອກຈາກຄວາມຕັ້ງໝັ້ນແລ້ວ. ບາງຄົນກໍເກີດໄຟຊັອດ ມັນບໍ່ໄດ້ແຮງພໍຕູມເປັນຄວັນຂຶ້ນດອກໜ້າ ເພາະແຕ່ຈະແຈກທຳມະດານີ້ແຫຼະ. ຈັບພວກເຫຼັກວັດຖຸ ຫຼືຫຍັງກະຊ່າງ ຫຼືບາງທີຈັບຄົນຈັ່ງຊີ້ມັນກະຊັອດເດ້. ອັນນີ້ບໍ່ຊັອດ ອັນປົວ ຈັບຄົນຈັ່ງຊີ້ມັນກະແປັກໆເຂົ້າໂລດເດ້. ເໝືອນກັບເຮົາໃສ່ເສື້ອກັນໜາວ ຍາມໜາວແໝ 3-4 ມື້ບໍ່ຖອດນະ ແຕ່ລອງຖອດເບິ່ງເດີ ແຕກຈາກໆຂຶ້ນໂລດ ໄຟຟ້າສະຖິດ. ອັນນີ້ກໍເໝືອນກັນ ແຕ່ວ່າບໍ່ແມ່ນນັ້ນດອກ ຖ້າເຮົາມາບາຍນະແຕກໂລດ ແຕກແປັກໆໆອອກໂລດ. ບາຍຕາມເຫຼັກຕາມໄມ້ກໍຊ່າງ ບາດນີ້ເລີ່ມວ່າໄຟຊັອດເຈົ້າຂອງ. ຖ້າເອົາຫຼັງມືໃສ່ຫັ້ນຊັອດຄັກ ປຶບຢູ່ໂລດ ມັນຕົກໃຈ ມັນບໍ່ໄດ້ຊັອດແຮງດອກ. ອັນນີ້ກໍບໍ່ຕ້ອງໄປສົນໃຈ ບໍ່ຕ້ອງຫຍັງກັບມັນດອກ ມັນບໍ່ແຊ່ຊັອດຢູ່ຈັ່ງຊັ້ນຕະຫຼອດດອກນາ ກໍຍັງວ່າມັນເກີດມັນດັບຊື່ໆນະ. ນີ້ກໍໃຫ້ຖິ້ມໄປ ບໍ່ຕ້ອງແກ້ອີ່ຫຍັງກັບມັນ. ມັນເປັນເລື່ອງວ່າສິ່ງທີ່ອຸບັດຂຶ້ນມານີ້ ເຮັດໃຫ້ເຮົານັ້ນ ວ່າເຮົາຊິຫວັ່ນໄຫວ ຫຼືວ່າເຮົາຊິຄິດອອກໄປບໍ່? ເອີ້ນວ່າອຸປະຈາລະສະມາທິ. ອຸປະຈາລະ ອຸປະຈາລະນັ້ນນະ ສະມາທິຈິງໆມັນຕັ້ງໝັ້ນດີຢູ່ແລ້ວ. ແຕ່ວ່າມັນມີເຫດ ເນື້ອເຕັ້ນ ເນື້ອກະຕຸກ ຄືເປັນແນວນີ້ວະ? ນັ້ນແຫຼະ ເຮົາບໍ່ວ່າອາດສາມາດຜ່ານອຸປະສັກ ຫຼືສິ່ງທີ່ມັນເກີດຂຶ້ນໃນຂະນະນັ້ນໄດ້. ເຮົາບໍ່ຕັ້ງໝັ້ນຢູ່ກັບຈຸດດຽວເຮົາ ນັ້ນແຫຼະ ຈຸດດຽວ. ບາງທີກໍເນື້ອກະຕຸກ ບາງທີອັນຄວາມຮູ້ສຶກທີ່ຢູ່ອະນຸໂລມນີ້ແລ່ນເດ້ ໄປຊ້າໆດອກ ມັນໄປແລ່ນບັກຫັນໆດອກ ວືຂຶ້ນນີ້ ລົງກາງຫົວ ລົງກາງພີ້ ໄປຕາມຫຼັງ ໄປຕາມຫຼັງ ໄປຕາມຂາ. ບໍ່ແມ່ນໄປຕີຄູ່ເດ້ ໄປເປັນຈຸດໆ ຄ່ອຍເລື່ອນໄປຕາມຂາ ຄ່ອຍຂຶ້ນມາທາງນັ້ນທາງນີ້. ຈຳໄດ້ວ່າຢ່າອອກຈາກຄວາມຮູ້ສຶກໂຕ ຮູ້ສຶກໂຕ. ອອກນີ້ຄືຄິດ ຄືຄິດຫາເຫດຜົນກັບມັນວ່າເປັນຈັ່ງຊັ້ນຈັ່ງຊີ້. ບາງທີບາດນີ້ຂົນລຸກພາຊາຂຶ້ນມາກໍມີເດີ. ນັ້ນແຫຼະ ເອີ້ນວ່າຈັບຈຸດຄວາມຮູ້ສຶກດຽວ. ຂົນລຸກວືຂຶ້ນມາເບິດໂຕກໍມີ ເຄິ່ງໂຕກໍມີ ຂ້າງດຽວກໍມີ ກະງ່ອນກໍມີ. ເອົາ ເວົ້າມັນຈົນເບິດນັ້ນແຫຼະວະ ວ່າຊະມັນຄິດໄດ້. ກໍບໍ່ຕ້ອງໄປສົນໃຈໂຕ ເກີດຈາກຫຍັງ ສາເຫດເກີດຂຶ້ນເພາະອະໄລ ບໍ່ຕ້ອງ ຢູ່ຈຸດດຽວເລີຍ. ຄຳວ່າຈຸດດຽວເລີຍກໍບໍ່ແມ່ນວ່າຊິມາຜູກຂາດຢູ່ກາງໜ້າຜາກເດີ ກາງຫົວກໍໄດ້ ພີ້ກໍໄດ້. ອັນອື່ນໆມັນຊິແຊກຂຶ້ນມາເປັນສອງເປັນສາມກໍຊ່າງມັນ. ບາງຄົນກໍໂຍກ ບາດນີ້ ເອົາ ມັນຊິໂຍກກໍຊ່າງ ກູຊິຢູ່ນີ້ ນີ້ຄວາມຮູ້ສຶກຢູ່ນີ້ ໂຍກຊ້າຍໂຍກຂວາກ່ອນ ໂຍກໜ້າໂຍກຫຼັງ ຖ້າເຮົາໃຊ້ຄວາມຮູ້ສຶກ ຢຸດຄວາມຮູ້ສຶກໄດ້ຢູ່ຫັ້ນແຫຼະ ຢຸດໂດຍບໍ່ໄດ້ຄິດກໍໄດ້ ມັນເປັນສັນຍາອາລົມຢຸດຂອງມັນເອງດອກ. ນັ້ນແຫຼະ ບາດນີ້ເນາະ ໝູນເດ້ບາດນີ້ ໝູນ ກໍບໍ່ໝູນແຮງດອກ ເຮົາກໍໃຊ້ຄວາມຮູ້ສຶກຢຸດເໝືອນເດີມ ແຕ່ຢູ່ໃນນີ້ນະ ມັນເຮັດໄດ້ຢູ່ດອກ ຜູ້ເຮັດໄປແລ້ວເຂົ້າໃຈຢູ່ດອກ. ຖ້າສົມມຸດວ່າເຮົາເອົາມືຂຶ້ນຈັ່ງຊີ້ກໍສັ່ນເດ້ ນີ້ ໄປຈັ່ງຊີ້ເລີຍເດ້ ມືຂຶ້ນມາກໍສັ່ນ. ບາງທີກໍວາງຊີ້ ມັນກໍເປັນຂອງມັນເອົາເອງ ແຕ່ບໍ່ຕ້ອງນັ້ນ ຢຸດມັນໄດ້ ຢຸດໄດ້ ໂດຍບໍ່ຕ້ອງໃຊ້ຄວາມຄິດ ມັນກໍຢຸດໄດ້ດອກ ເອົາຄວາມຮູ້ສຶກຢຸດ ຢຸດຂອງມັນ. ແຕ່ວ່າເຮົາມາຈັບຢູ່ໝ່ອງນີ້ເໝືອນເດີມ ນັ້ນແຫຼະ. ບາງທີແສງນັ້ນແບບວ່າວີບໆມາກໍຊ່າງ ຢ່າອອກໄປຕາມແສງ ຢ່າຄິດໄປຫາມັນ ເຫັນມັນຊື່ໆ. ແສງເລັກ ແສງນ້ອຍ ແສງໃຫຍ່ ແສງໄດ້ທຸກສີ ໄດ້ເບິດທຸກສີ ເປັນຄວັນ ເປັນສຽງ ເປັນຫຍັງກໍແລ້ວແຕ່ ທັງເບິດຢູ່ໃນ ພະຍາຍາມຕັ້ງໝັ້ນຢູ່ໃນຄວາມຮູ້ສຶກອັນດຽວ ຄືຢ່າຄິດອອກ ຢູ່ໃນຄວາມຮູ້ສຶກດຽວໂລດ. ແສງຫຍັງກໍຊ່າງ ຮູບພາບຫຍັງກໍຊ່າງ ພະອິນພະພົມ ສາກຈາດທີ່ຈີດມາກໍຊ່າງ ແມ້ກະທັ່ງວ່າພະພຸດທະເຈົ້າ ຫຼື ພະອະລະຫັນສາວົກຕ່າງໆ ເພິ່ນຊິມາເວົ້າວ່າເຮົາຄືຜູ້ນັ້ນຜູ້ນີ້ກໍຊ່າງ ຢ່າໄປເວົ້ານຳ ຟັງຢ່າງດຽວ ທຳຄວາມຮູ້ສຶກຢູ່ນີ້ຢ່າງດຽວ. ອັນນີ້ຄືແບບວ່າມືນຕາເດ້ນີ້ ຜູ້ຫຼັບຕານີ້ສ່ວນມາກມັນຈະຕື່ນເລັວຢູ່ ຜູ້ຫຼັບຕາ ເລີຍຢາກໃຫ້ທຸກຄົນນັ້ນນະ ຊິນທາງມືນຕາສາກ່ອນ ຈັ່ງຄ່ອຍຫຼັບມັນດອກ. ເຮັດຄວາມຊິນທາງມືນຕາ ມັນຈັ່ງບໍ່ຫວັ່ນໄຫວໄປກັບສິ່ງທີ່ຫຼັບຕາ. ຫຼາຍຄົນທີ່ຊິນທາງຫຼັບຕາແລ້ວ ກັບມາມືນຕາໃໝ່ ບໍ່ໄດ້ຢືນຢັນຜູກຂາດໃນຫຼັບຕາຫຼືລືມຕາ. ແຕ່ໃຫ້ທຸກຄົນໃຫ້ເກີດຄວາມຊຳນານໃນໃຫ້ຈິດຕັ້ງໝັ້ນ. ແລ້ວກະອີກຢ່າງໜຶ່ງ ເວລາເກີດຫຍັງຂຶ້ນແຊກຊ້ອນກະຊ່າງ ໃຫ້ເຂົ້າໃຈຄຳວ່າອະນິດຈັງອະນັດຕາ. ຂົນລຸກພາສວດຂຶ້ນມານີ້ ແນ່ ກໍບໍ່ທ່ຽງ ບໍ່ໄດ້ຂົນລຸກແຊ່ຢູ່ຈັ່ງຊັ້ນຕະຫຼອດ. ມັນກໍແຄ່ຄວາມຮູ້ສຶກນີ້ກໍເກີດດັບ. ເວທະນານີ້ ໃນຄວາມເວທະນານອກ ຄວາມຮູ້ສຶກຂົນລຸກ ຫຼື ໜັກດຽມນີ້ກໍເກີດດັບຄືກັນ. ນັ້ນແຫຼະ ເວທະນາໃນຄືຄວາມພໍໃຈ ແລະ ບໍ່ພໍໃຈ ພໍໃຈ ແລະ ບໍ່ພໍໃຈ ມັນກໍເກີດດັບຄືກັນເດ້ລະ. ແນ່ ບໍ່ໄດ້ທ່ຽງແທ້ແນ່ນອນເດ້ລະ ບໍ່ຈີລັງຍືນເດ້ລະ. ຖ້າເຮົາເຂົ້າມາຖືເອົາ ເຮົາຖືເອົາສະເພາະຄວາມຮູ້ສຶກທີ່ພໍໃຈຢ່າງດຽວ ທຸກເກີດຂຶ້ນແນ່ນອນ. ນັ້ນແຫຼະ ຈັ່ງຊັ້ນ ແລະ ຖ້າຊິແຊກຊ້ອນດ້ວຍປັນຍາ ກໍຄືເຫັນຕາມຄວາມເປັນຈິງວ່າ ສິ່ງທັງຫຼາຍທັງປວງມີຄວາມເກີດເປັນທຳມະດາ ແລ້ວກໍດັບເປັນທຳມະດາ. ບໍ່ມີຫຍັງຈີລັງຢັ້ງຢືນ ບໍ່ມີຫຍັງທີ່ແຊ່ຢູ່ຈັ່ງຊັ້ນ. ຄວາມຄິດກໍບໍ່ໄດ້ຄິດເລື່ອງດຽວ ບໍ່ໄດ້ແຊ່ຢູ່ເລື່ອງດຽວ. ຄິດໝູນວຽນເປັນໄປຢູ່ຫັ້ນແຫຼະ ແຕ່ຄິດເລື່ອງເກົ່າໆ ແລ້ວບໍ່ຄິດເລື່ອງໃໝ່ດອກ. ແລ້ວຈັ່ງວ່າ ຖ້າເຮົາມັນຕັ້ງໝັ້ນຢູ່ແລ້ວ ມັນກໍຈະເຫັນເອງດອກ ເຫັນຄວາມຄິດ ຮູ້ຄວາມຄິດແລ້ວ ດັບປັບ ດັບປັບ ດັບປັບທັນທີດອກ. ມັນຈະຄ່ອຍເປັນໄປດອກ. ຝຶກເບື້ອງຕົ້ນໃຫ້ມັນຊຳນານສາກ່ອນ. ອັນນີ້ພວກເດີນຈົງກົມຢູ່ຈັ່ງຊີ້ກະ ເດີນໃນອຸນາໂລມນັ້ນແຫຼະ ຫຼືເດີນໃນຄວາມຮູ້ສຶກ ເພາະວ່າມັນເກີດຂຶ້ນຫຼາຍແບບຫຼາຍຢ່າງ. ຄິດເອົາຕົວະ ຄິດເອົາ ແຍກແຍະເອົາເອງ. ແຕ່ວ່າເດີນໃນຈຸດອຸນາໂລມເດີນີ້ ບາງທີມັນກໍຂຶ້ນຢູ່ຫົວ ກໍເດີນໄປກັບຄວາມຮູ້ສຶກຢູ່ຫົວ ບໍ່ໄດ້ໄປນັບຕີນ ນັບກ້າວ ນັບເທົ້າອີ່ຫຍັງດອກ. ແຕ່ວ່າບາງຄົນກໍເກີດແບບນີ້ເດ້ ລົມຫາຍໃຈນີ້ກັບອຸນາໂລມຕີຄູ່ກັນ ກໍຈັບຕາມນັ້ນເລີຍ. ບໍ່ແມ່ນວ່າ ເອົ້າ ມັນຄືມີລົມຢູ່ຊັ້ນ ມັນຄືອຸນາໂລມ ກໍຈັບຕາມນັ້ນເລີຍ. ບາງຄົນບໍ່ມີອີ່ຫຍັງເກີດຂຶ້ນ ແຕ່ວ່າມີແຕ່ລົມຢ່າງດຽວ ມ່ວນໆ ຢູ່ໃນດັງເຮົານີ້ແຫຼະ ຢູ່ໃນນີ້ແຫຼະ ກໍມ່ວນໆ ຢູ່ໃນນີ້ເລີຍ. ເຂົ້າໃຈບໍ່ລະ? ທີ່ຈິງມັນມີຢູ່ດອກ ອັນເລື່ອງຄວາມປີຕິເກີດຜ່ານແບບນັ້ນແບບນີ້. ແຕ່ຄຳເວົ້າບໍ່ຖືກກໍມີ ຫຼືຄິດບໍ່ເຖິງກໍມີ ກໍມາຈັບເອົາແຕ່ຈຸດດຽວນີ້ກໍມີ ໄດ້ທັງນັ້ນ. ວ່າແຕ່ຢ່າອອກຈາກລົມ. ອັນສຳລັບອັນຜູ້ວ່າເປັນ ມັນເຫັນແຕ່ລົມແໝ ອັນດີແລ້ວ ລົມຊິເກີດເປັນແສງສີທອງມັ້ງ ລົມຊິເກີດເປັນສີຂາວນວນມັ້ງ ສີຂຽວໃສມັ້ງ ຫຼືມີສຽງດັງຟິດໆໄປພ້ອມນຳ ເຂົ້າອອກເປັນວີໆໆໆກໍຊ່າງ ຫຼືອີ່ຫຍັງຊິເກີດຂຶ້ນໃນທ່າມກາງທີ່ມັນຜ່າມັ້ງ ບາງທີຫູນີ້ມິ່ງໄປເລີຍ. ບາງທີກໍມີສຽງແຊກຊ້ອນຫຼາຍຢ່າງ. ນັ້ນແຫຼະເອີ້ນວ່າອຸປະຈາລະ. ແຕ່ວ່າຖ້າເຮົາບໍ່ໄຫຼໄປຕາມສິ່ງທີ່ມັນເກີດຂຶ້ນ ມັນກໍບໍ່ອາດສາມາດຊິເປັນອຸປະສັກຕໍ່ຄວາມຕັ້ງໝັ້ນຂອງເຮົາໄດ້ດອກ. ເອີ້ນອຸປະຈາລະສະມາທິ. ສິ່ງທີ່ຍົວະຍວນ ສິ່ງທີ່ອຸບັດຂຶ້ນ ເພື່ອໃຫ້ເຮົາຫວັ່ນໄຫວ ເພື່ອໃຫ້ເຮົາຄິດອອກ ເພື່ອໃຫ້ເຮົາໄປຫາເຫດຜົນ. ຄືຈັ່ງນັ່ງຢູ່ຖຽງນາຈັ່ງຊີ້ ມັນຄືເອົາງອນມາຈົກຕີຕັງ ຕັງ ບັກດັງພຸ້ນເດ້ ບໍ່ທຳມະດາເດ້ ດັງກະແທກເຂົ້າມາໃນຄວາມຮູ້ສຶກຫູຄັກໆນີ້ເດ້. ດັງປະຫຼາດຄືຫຍັງນີ້ ທຳມະດາ. ແລ້ວ ແຕ່ເທື່ອທີແລກເຮົາກໍຕື່ນຢູ່ ຕົກໃຈຢູ່. ຖ້າວ່າຢ້ານກະວ່າໄດ້ ກະຢ້ານຢູ່ ແຕ່ວ່າບໍ່ຢ້ານກະຄືແລ່ນຫາຢູ່ ມັນເກີດຂຶ້ນຈາກຫຍັງ? ພິສູດ. ນັ້ນແຫຼະ ພິສູດ ເຂົ້າໃຈວ່າມີສິ່ງພາຍນອກເຮັດ. ບາງທີກໍຄືສຽງສະບັດຖົງຢາງຄວກໆນັ້ນນະ ເພີດໆ ສອງເທື່ອ ມັນດັງແຮງໆເດ້ ສະບັດຖົງຢາງເນາະ. ວ່າມັນຖົງນ້ອຍໆເດ້ ຖົງຢາງແຖວລຸ້ນໃສ່ປຸຍຫວ່ານພຸ້ນເດ້ ສວາດໆພຸ້ນເດ້ ຈັ່ງຊີ້ກໍມີ. ບາງທີກໍເປັນອີ່ຫຍັງຄືຜ່ານຫູເຮົານີ້ ຟິດຟິວ ຊ້ຳໆເປັນຄືໂຕໄປພ້ອມ. ເປັນຄືອີເກຍບິນໄປນີ້ແໝ ບັກເລັວເລີຍ ເປັນຄືເຄື່ອງບິນກໍເປັນ ເປັນຊຸແນວນັ້ນແຫຼະ. ບາງທີແສງສະຫວ່າງກໍໂປ່ງຂຶ້ນເລີຍນຳພື້ນມັນກໍເປັນ. ມັນຄືຄົນດັງໄຟຂຶ້ນ ມັນຕິດປຶບຂຶ້ນມາເລີຍກໍມີເດ້. ເຮົາກໍເບິ່ງຫ່າງຢູ່ປະມານ 100 ເມັດນີ້ ກໍຄືມີຄົນຈູໄຟເຂົ້າ ຕຳຈວະໆຢູ່ນີ້ກໍເທົ່າຖ່ານໄຟ ແສງມັນກໍເກີດຂຶ້ນຈັ່ງຊີ້ກໍມີ. ແຕ່ວ່າເຮົາບໍ່ຄິດອອກ ທົດລອງຍ່າງໄປເບິ່ງ ແຕ່ບໍ່ຄິດ ຍ່າງໄປໂດຍບໍ່ຄິດກໍເປັນເດ້. ຍ່າງໄປຊື່ໆນີ້ແຫຼະ ມັນກໍຖອຍໄປນຳ ກັບຄືນມາມັນກໍຖອຍມານຳ ມັນກໍຖອຍຫຼັງ ມັນກໍຫ່າງເຮົາອອກໄປກໍມີ ແຫຼະ ຫຼາຍຢ່າງໃນທີ່ເປັນມາ. ແຕ່ວ່າມັນກໍບໍ່ລຸກບຶ້ມໆ ຈັ່ງຊັ້ນເດ້ລະ. ບາດເຮົາຊິມາສະຫຼຸບຕົງທີ່ວ່າບໍ່ກີລັງຢ່າງອື່ນ ບໍ່ແທງ ບໍ່ແຊ່ຢູ່ຈັ່ງຊັ້ນ. ນັ້ນແຫຼະ ຖ້າວ່າຊິເດີນ ຄຳວ່າເດີນປັນຍາ ເດີນປັນຍາ ເພິ່ນກໍໃຫ້ລົງອະນິດຈັງ ທຸກຂັງ ອະນັດຕານີ້ແຫຼະ. ລົງໝ່ອງດຽວທັງເບິດນີ້ແຫຼະ ທີ່ສຸດ ຄຳວ່າເຫັນຕາມຄວາມເປັນຈິງວ່າທຸກສິ່ງເກີດດັບ. ຕົວເຮົາເອງກໍຍັງເກີດດັບເນາະ ຕາຍແນ່. ຄວາມຄິດຫັ້ນເກີດດັບເລັວກວ່າໝູ່ອີກ. ສິ່ງທີ່ເກີດດັບມາກທີ່ສຸດຄືຄວາມຄິດເຮົາເອງ. ບໍ່ໄດ້ຄິດເຖິງຄົນຜູ້ດຽວເດ້ ມື້ໜຶ່ງໆຄິດເຖິງເທົ່າໃດ ບໍ່ຈື່ກໍບໍ່ໄດ້ເນາະ. ບໍ່ວ່າຊິງົວ ບໍ່ວ່າຊິຄວາຍ ບໍ່ວ່າຊິໝາ ບໍ່ວ່າຊິຄົນຜູ້ນັ້ນຜູ້ນີ້ ບໍ່ວ່າຊິບ້ານຫຼັງນັ້ນຫຼັງນີ້ ຫຼືເລື່ອງລາວຕ່າງໆທີ່ເກີດຂຶ້ນ ນັ້ນແຫຼະ ເຫັນບໍ່ ຄວາມຄິດ ກໍຍັງບໍ່ຈີລັງຢັ້ງຢືນ ກໍບໍ່ທ່ຽງແທ້ແນ່ນອນ ບໍ່ຄວນເຂົ້າໄປຖືເອົາ ຜູ້ໃດຖືເອົາກໍທຸກ. ເພິ່ນຈຶ່ງເອີ້ນອະນິດຈັງ ທຸກຂັງ ອະນັດຕາ. ອະນິດຈັງຢູ່ໜ້າ ອະນັດຕາຢູ່ຫຼັງ. ຖ້າຄົນເຂົ້າໄປຖືເອົາໃນຄວາມບໍ່ຈີລັງຢັ້ງຢືນ ເລີຍເອີ້ນວ່າທຸກຂັງຢູ່ກາງ. ອະນິດຈັງຢູ່ໜ້າ ອະນັດຕາຢູ່ຫຼັງ ທຸກຂັງຢູ່ກາງ ເພິ່ນເອີ້ນອະນິດຈັງ ທຸກຂັງ ອະນັດຕາ. ແລ້ວ ອັນໃດອີກເນາະ ບໍ່ທັນເວົ້າ ມັນຍັງມີອີກຢູ່ເດ້ ມັນຊິມີອີກຢູ່ເດ້. ດຽວອັນນັ້ນຄືອະໄລອີກລະ. ໂອ້ຍ ສູ ມັນເກີດຈັກພັນເທື່ອກ່ອນຈັ່ງຖາມກູໄດ້ບໍ່ເນາະ? ກູເຮັດເປັນລ້ານເທື່ອພຸ້ນເດ້ ວ່າທັນໄດ້ສ່ຽວເດ້ ອັນສ່ຳເກີດພັນເທື່ອນີ້. ແຫຼະ ເອົາຈົນວ່າມັນຕັນຄັກໆກ່ອນນັ້ນລະເວີຍເນາະ. ວ່າຍັງອີກລະບາດນີ້ ເປັນຄືຫຼາຍຢູ່ດອກ. ບາງທີກໍວ່າກາຍໂພງຂຶ້ນ ມັນເບັງຂຶ້ນແມ ມັນປຶງອຶ້ງລຶງອຶ້ງລຶງຂຶ້ນເລີຍກໍມີ. ມືນຕາເບິ່ງໂລດ ຈະໄປຫຼັບຕາເຖາະ ມັນຫຼາຍຄວາມສົງໄສ. ມືນຕາໂລດ ມືນຕາໂດຍບໍ່ຕ້ອງຄິດກໍໄດ້ຕົວະ ໃນຄວາມຮູ້ສຶກທີ່ເກີດ ມັນກໍມືນຂຶ້ນມາໄດ້ ມັນກໍບໍ່ເບັງ ແລ້ວມັນກໍຫາຍສົງໄສເທົ່ານັ້ນຕົວະ. ບາງທີມັນກໍຍືດຂຶ້ນທາງບົນພຸ້ນ ສູງຍາວຂຶ້ນ ຍາວຂຶ້ນ ແລ້ວເປັນຄືລອຍໄປເດ້ບາດນີ້ນະ. ມືນຕາເບິ່ງໂລດ ມັນຊິລອຍອີ່ຫຼີຢູ່ບໍ່? ອັນແລກວິທີແກ້ກໍເລີຍ ວິທີແກ້ກໍເຮັດຈັ່ງຊັ້ນແຫຼະ. ອັນອີກລະ ລອຍຈິງໆກໍມີເດ້ລະ ລອຍອີ່ຫຼີກໍມີ. ຂັ້ນທີສີ່ ເຮົາຈຶ່ງຈັບທາງມັນໄດ້. ອັນນີ້ເວົ້າເຈົ້າຂອງເອງ ລອຍຈິງໆ ລອຍຫຼອກໆ ເຮົາກໍຕົກໃຈ ເອົາມືຂົ່ມ ເອົ້າ ກໍຄືເກົ່າຢູ່ ບໍ່ໄດ້ເປັນຫຍັງ. ນັ້ນແຫຼະ ຈັ່ງເປັນມີວິທີການພິກມາມືນຕາເຮັດ. ຕະກີ້ກໍຫຼັບຕາເຮັດ ຕະກີ້ກໍທ່ອງທ່ຽວຕາມສະຫວັນນະລົກພຸ້ນແຫຼ້ວ. ມັນນັ່ງນຳມາ ຜູ້ໃດເບິ່ງບໍ່ໄດ້ນີ້ແຫຼ້ວ. ກໍເລີຍມືນຕາເຮັດແມ່ງໂລດບາດ. ເອົາມືນຕາເຮັດກໍເຫັນຄືເກົ່າເດ້ບາດນີ້ ແນ່ ແຕ່ເຫັນຈິງຢູ່ ແຕ່ເລື່ອງບໍ່ຈິງ ຢ່ານຳເຂົ້າມາເປັນຈິງເປັນຫຍັງ ຫຍັງຈັກຢ່າງ. ເຫັນຍາມໃດກໍບໍ່ໄດ້ຊ້ຳເກົ່າຈັກເທື່ອເດ້ເນາະ. ແລ້ວຫຼາຍຢ່າງ. ເຂົາຖາມວ່າພະອະລະຫັນຕາຍແລ້ວເປັນຈັ່ງໃດຊັ້ນ? ໂອ້ຍ ກູກໍບໍ່ທັນໄດ້ເປັນພະອະລະຫັນເນາະ ສູ ກໍຊິຕອບວ່າຈັ່ງໃດ? ເວົ້ານຳເພິ່ນເອົາ ມັນຊິມີສະຕິຕະຫຼອດ ມີຄວາມຮູ້ສຶກໂຕຕະຫຼອດ. ມັນຈະຄ່ອຍໄຫຼ ລະຫວ່າງຕີນເຢັນ ຫົວເຢັນ ຄ່ອຍເຂົ້າມາ ເຂົ້າມາ ສະຕິເຂົາເຈົ້າຈະຮູ້ສຶກໂຕຕະຫຼອດ. ມາບາດຊິດັບ ມາດັບຢູ່ໃນລົມຫາຍໃຈ ຕົງນີ້ກໍດັບ ຫົວໃຈກໍຢຸດເຕັ້ນເໝືອນກັນ ປຶບ ສະຫວັນເຫັນ ນະລົກເຫັນ ເຫັນເບິດ ແລ້ວຄ່ອຍໆເລື່ອນຜ່ານໄປເລື້ອຍ ໄປຄ້າຍໆຄືຄ່ອຍໆລອຍໄປກໍໄດ້ ເລັວກໍໄດ້ ຊ້າກໍໄດ້ ແລ້ວແຕ່ເຮົາ ໄປປຶບ ພົມໂລກຈານຜ່ານຢູ່ ອະຮູບພົມຈານຜ່ານຢູ່ ເຂົ້າໄປໝ່ອງຫັ້ນວ່າງໄປເບິດ ນັ້ນແຫຼະ. ຈັກຊິຖືກບໍ່ຖືກເດີ ວ່າເຮົາບໍ່ໄດ້ເປັນອະລະຫັນ. ເຫັນເບິດ ສິ່ງທີ່ວ່າມານີ້ ເຫັນເບິດ. ມັນຄືຈັ່ງເຮົາແຫວກໄປນີ້ ອຸດລຸດຂຶ້ນໄປນີ້ແຫຼະ ກໍເຫັນເບິດນີ້ ນະລົກເຮົາກໍເຫັນ ມະນຸດເຮົາກໍເຫັນ ໂລກທິບຕ່າງໆເຮົາກໍເຫັນ ພູມເທວະດາ ລຸກະເທວະດາກໍເຫັນ ອາກາດເທວະດາ ແຕ່ລະອັນແຕ່ລະອັນເປັນແຜ່ນໄປ ແຜ່ນໄປດຽວກັນ. ແລ້ວເໝືອນກັບວ່າເຮົາແຫວກຂຶ້ນໄປຂ້າງບົນ ເປັນຄືຊ່ອງວ່າງ ນັ້ນແຫຼະ. ກໍຊິເວົ້າວ່າພວກນັ້ນພະນົມມືບໍ່ ເຕັມສາກລາກ ເຕັມອາກລາກຢູ່ ຫຼາຍ. ພວກອັນນະລົກກໍດຳເນີນງານໄປຕາມນະລົກນັ້ນແຫຼະ. ເປດກໍດຳເນີນໄປຕາມນັ້ນ. ພວກທຸບຕີຫົວກັນ ສຸລະກາຍ ເປດສຸລະກາຍ ແລ້ວກໍທຸບຕີຫົວກັນຢູ່ພໍສ່ຳນັ້ນ. ເຫັນເບິດ ຜ່ານສະຫວັນໄປ. ມັນຮູ້ນາວ່າອັນໃດເປັນອັນໃດ ຊັ້ນໃດເປັນຊັ້ນໃດ ມັນຮູ້ນາ. ພົມມະໂລກມັນຮູ້ນາ ມັນຮູ້ກັນແລ້ວກັນນາ. ນັ້ນແຫຼະ ໄປ ຕົງນັ້ນເປັນຊ່ອງແຫວກວ່າງເຂົ້າໄປເລີຍບາດນີ້. ຈັ່ງຊັ້ນແຫຼະ ເປັນຊັ້ນແຫຼະ. ຕ້ອງໄປຖາມຜູ້ເພິ່ນເປັນ. ອັນນັ້ນເຮົາກໍຈື່ເອົາຂອງຜູ້ເພິ່ນເປັນ ແລ້ວມາເວົ້າໃຫ້ຟັງຊື່ໆ ເຮົາບໍ່ໄດ້ເປັນເດ້ ເວົ້າໃຫ້ຟັງຊື່ໆ. ເອົາ ສະມາທານ.